ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܚܕܐ ܓܗܐ ܐܚܪܬܐ ܒܗܘܝܐ ܝܘܢ ܥܡܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܗܢܘ ܕܝܢ ܣܘܕܐ ܕܩܠܡܐ، بمعنى حديث القلم. ܘܟܕ ܐܗܐ ܚܠܩܬܐ ܒܗܘܐ ܠܗ ܕܝܠܢܝܘܬܐ ܘܦܪܝܫܘܬܐ، تميز، ܒܗܝ ܕܝܠܗ ܐܦ ܐܣܝܪܬܐ ܒܚܕܐ ܦܘܪܣܐ ܩܕܝܫܬܐ ܘܡܒܘܪܟܬܐ، ܗܝ ܕܝܠܗ ܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ ܘܬܘܕܝܬܐ، ܘܫܢܬܐ ܡܪܢܝܬܐ ܚܕܬܐ 2026. ܘܥܠ ܕܐܗܐ ܟܝܢܝܬܐ ܝܠܗ ܕܟܬܒܐ ܕܩܡ ܓܒܘܚ ܠܗ ܕܗܘܐ ܣܪܢܐ، محور، ܕܐܗܐ ܚܠܩܬܐ، ܒܗܘܐ ܠܗ ܐܣܘܪܐ، علاقة، ܒܕܐܗܐ ܦܘܪܣܐ ܒܪܝܟܬܐ ܘܩܕܝܫܬܐ. ܐܗܐ ܟܬܒܐ ܝܠܗ ܟܪܘܙܘܝܬܐ ܕܡܬܠܬܐ ܕܪ̈ܚܡܐ ܩܕܝܫܘܬܐ ܕܦܦܐ ܒܢܕܟܬܘܣ ܕ16، مواعظ البابا بندكتس السادس عشر. ܦܝܫܐ ܝܠܗ ܡܬܘܪܓܡܐ ܒܝܕ ܐܒܐ ܡܢܚܐ ܘܕܟܝܪܐ ܒܛܒܬܐ ܐܠܒܝܪ ܐܒܘܢܐ، ܐܪܒܝܠ ܥܢܟܒܐ، ܫܢܬܐ ܕ2016. مواعظ البابا بندكتس السادس عشر، ܝܗܘܐ ܦܦܐ ܕܘܬܝܟܢ ܕܥܕܬܐ ܟܬܘܠܝܟܝܬܐ ܓܘ ܟܠܗ ܬܒܝܠ، ܡܢ ܫܢܬܐ ܕ2005 ܚܫܒܢ ܗܠ 2013. ܩܐ ܒܘܬ ܗܕܟܐ ܐܦ ܟܝܢܝܬܐ ܝܠܗ، من الطبيعي، بما أنه ܟܬܒܐ ܕܝܠܗ ܣܪܢܐ ܕܐܗܐ ܚܠܩܬܐ ܝܠܗ ܐܣܝܪܐ ܒܗܝܡܢܘܬܐ ܘܬܘܕܝܬܐ ܘܥܕܬܐ، ܟܝܢܝܬܐ ܝܠܗ ܕܐܪܚܢ ܡܝܩܪܐ ܒܗܘܐ ܡܢ ܣܕܪܐ ܕܟܠܝܪܝܟܐ، سلك الكهنوت، ܥܡܢ ܝܠܗ ܐܒܐ ܡܩܠܣܐ دكتور سالم ساكا، ܗܘ ܕܝܠܗ ܪܫܐ ܕܒܝܬ ܕܝܢܐ، رئيس محكمة البدائع، ܕܥܕܬܐ ܟܬܘܠܝܟܝܬܐ ܓܘ ܥܝܪܩ ܡܢ ܫܢܬܐ ܕ1999 ܗܠ ܐܕܝܘܡ ܝܘܡܐ، ܘܒܩܐܡ حاليا ܝܠܗ ܟܗܢܐ ܡܕܒܪܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܕܥܕܬܐ ܟܠܕܝܬܐ ܓܘ ܪܘܣܬܩܐ ܕܥܢܟܒܐ ܒܐܪܒܝܠ، ܗܢܘ ܕܝܢ أبرشية أربيل. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܒܘܢܐ ܡܩܠܣܐ دكتور سالم ساكا ܒܕܐܗܐ ܣܘܕܐ ܕܩܢܝܐ. ܒܫܝܢܐ ܒܓܘܟ ܪܒܝ ܫܠܝܡܘܢ، ܘܒܫܝܢܐ ܒܟܠ ܐܢܝ ܕܝܠܗ ܒܚܙܝܢ ܒܓܘ قناة العراقية السريانية. ܗܘܝܬ ܒܣܝܡܐ ܪܒܝ، ܐܝܩܪܐ ܝܠܗ ܩܐܠܢ ܕܐܕܝܘܡ ܝܘܬ ܥܡܢ، ܘܐܝܟ ܕܐܢܐ ܡܘܢܗܪܝ ܓܘ ܥܘܬܕܐ، مقدمة، إنه ܐܗܐ ܚܠܩܬܐ ܐܦ ܝܠܗ ܕܝܠܢܝܬܐ ܒܝܘܡܢ̈ܐ ܕܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܒܬ ܗܘܝܐ ܦܪܝܣܬܐ، ܝܥܢܝ ܒܐܢܝ ܐܪ̈ܐ، أجواء، ܐܡܪܚ ܡܢ 25 12 ܘܗܠ 6 1 ܝܢ 7 1 ܒܫܢܬܐ ܚܕܬܐ. ܩܐ ܒܘܬ ܗܕܟܐ ܡܢ ܩܕܡ ܕܥܒܪܚ ܓܘ ܕܝܠܝܬܐ، تفاصيل، ܚܕܐ ܒܪܟܬܐ ܘܚܕܐ ܨܠܘܬܐ ܡܢ ܡܩܠܣܘܬܘܟ ܩܐܠܢ ܘܩܐ ܚܙܝܢ̈ܐ ܡܝܩܪ̈ܐ، ܘܒܬܪ ܗܕܟ ܡܬܡܡܚ. ܝܥܢܝ ܒܨܠܘܚ ܟܠܢ ܒܐܢܝ ܝܘܡܬ̈ܐ أكيد، ܘܛܠܒܘܚ ܡܢ ܡܪܝܐ ܐܠܗܐ ܘܡܢ ܐܬ ܛܦܠܐ ܦܝܫ ܗܘܝܐ ܒܝܢܬܢ ܡܪܢ ܝܫܘܥ ܡܫܝܚܐ، ܬܕ ܡܫܪܐ ܚܘܒܐ ܘܫܝܢܐ ܘܫܠܡܐ ܒܓܘ ܟܠܗ ܐܬܪ̈ܘܬܐ، ܒܦܪܝܫܘܬܐ ܒܓܘ ܐܬܪܐ ܕܝܢ ܥܝܪܩ. ܐܡܝܢ. ܗܘܝܬ ܒܣܝܡܐ ܪܒܝ، ܐܡܝܢ. ܐܦ ܗܘܝܬܐ ܝܠܗ ܟܝܢܝܬܐ، ܝܥܢܝ ܐܡܪܚ ضمن سياق ܕܐܗܐ ܚܠܩܬܐ، ܩܕܡ ܕܡܫܪܚ ܒܕܝܠܝܬܐ ܕܐܗܐ ܟܬܒܐ، ܐܢܐ ܒܝܗܒܢ ܚܕܐ ܡܢܗܪܬܐ ܓܘܢܝܬܐ، ܝܥܢܝ ܚܕܐ ܓܠܚܬܐ ܓܘܢܝܬܐ، عرض عام، إنه ܝܠܗ ܡܨܚ ܐܡܪܚ ܡܢ ܓܘܫܡܐ ܡܨܥܝܐ، ܚܙܝܢ̈ܐ ܡܝܩܪ̈ܐ، من الحجم المتوسط. ܨܘܪܬܐ ܕܩܠܦܐ ܩܕܡܝܐ ܝܠܗ ܨܘܪܬܐ ܕܡܬܠܬܐ ܕܪ̈ܚܡܐ ܩܕܝܫܘܬܐ ܕܦܦܐ ܒܢܕܟܬܘܣ ܕ16، ܘܩܠܦܐ ܬܠܝܬܝܐ ܕܚܕܟܡܐ ܨܘܪ̈ܝܬܐ ܐܘ ܝܘܩܢ̈ܐ ܥܕܬܢܝ̈ܐ. ܝܠܗ ܢܦܠܐ ܓܘ ܚܕ ܡܢܝܢܐ ܪܒܐ ܡܢ ܦܬܘܬ̈ܐ، ܩܘܪܒܐ ܕ415 ܦܬܘܬ̈ܐ. ܓܘܗ ܕܝܗ ܐܝܬܢ ܟܪܘܙܘܝܬ̈ܐ ܝܢ ܐܡܪܚ ܠܗܘܢ مواعظ ܕܩܕܝܫܘܬܐ ܕܦܦܐ ܡܢܚܐ. ܘܗܪ ܗܕܟ، ܐܝܟ سياق ܕܐܗܐ ܚܘܪܙܐ، ܡܩܪܒܬܐ ܕܚܕܐ ܡܢܗܪܬܐ ܒܘܬ ܫܪܒܐ ܕܚܝ̈ܐ، السيرة الذاتية، ܐܒܘܢܐ ܐܢܐ، ܝܥܢܝ ܡܫܪܢ ܐܘܐ ܚܘܪܙܐ بتقديم الضيف للمشاهدين، ܛܠܒܢ ܡܢܗ ܚܕܐ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܗ. ܟܕ ܡܝܩܪܘܬܘܟ ܝܘܬ ܝܕܝܥܐ، ܝܥܢܝ شخصية معروفة، ܠܐ ܥܠ ܫܘܝܐ ܕܒܢܝ̈ ܥܡܢ، ܐܠܐ ܡܐ ܥܠ ܫܘܝܐ ܕܥܝܪܩ ܘܐܦ ܥܠ ܫܘܝܐ ܐܩܠܝܡܝܐ ܘܬܒܝܠܝܐ. ܐܝܢܐ ܥܡ ܕܐܗܐ ܐܒܘܢܐ ܐܢ ܝܗܒܬ ܠܝ ܦܣܣܐ، ܝܥܢܝ ܛܠܒܢ رخصة، ܩܕܡܢ ܚܕܐ ܡܢܗܪܬܐ ܒܘܬ ܚܝܘܬܐ ܕܡܝܩܪܘܬܘܟ، ܘܐܢ ܗܘܐ ܠܗ ܓܘܗ ܡܢܕܝ ܝܥܢܝ ܙܘܕܐ ܒܨܘܪܐ، ܝܢ ܚܕ ܬܘܪܨܐ، تصحيح، ܐܝܒܘܟ ܡܩܠܣܘܬܘܟ ܡܕܪܣܬܐ ܛܠܝ. ܚܙܝܢ̈ܐ ܚܒܝܒ̈ܐ، ܐܒܘܢܐ الدكتور سالم ساكا ܝܠܗ ܡܢ ܝܠܝܕܘܬܐ ܕܒܛܢܝܐ 1960، ܢܦܝܩܐ ܝܠܗ ܡܢ ܕܪܫܬܐ ܕܦܝܠܣܘܦܘܬܐ ܘܬܐܘܠܘܓܝܐ، فلسفة ولاهوت، ܡܢ ܒܝܬ ܕܪܫܐ معهد شمعون الصفا الكهنوتي. ܦܝܫܐ ܝܠܗ ܪܫܝܡܐ ܐܝܟ ܟܗܢܐ ܫܢܬܐ ܕ1982، ܩܢܝܐ ܝܠܗ ܣܗܕܘܬܐ ܕܕܟܬܘܪܐ، شهادة الدكتوراه، ܓܘ ܩܢܘܢܐ ܥܕܬܢܝܐ، القانون الكنسي، ܡܢ ܒܝܬ ܕܪܫܐ ܟܘܡܪܝܐ، المعهد الحبري للآباء اليسوعيين، ܫܢܬܐ ܕ1997، ܘ98. ܒܐܗܐ ܦܪܣܬ ܒܥܝܢ ܐܡܪܢ ܒܠܫܢܐ ܥܪܒܝܐ، ܐܝܓܗ ܕܐܬܐ ܗܘܐ ܠܗ ܩܕܝܫܘܬܐ ܕܦܦܐ ܦܪܢܣܝܣ ܠعراق، ܐܝܓܗ ܕܦܐܫ ܕܟܝܪܐ ܩܕܝܫܘܬܐ ܕܦܦܐ، ܐܡܪܚ الحبر الأعظم بفتح الحاء وليس الحبر الأعظم، ܝܠܗ الحبر الأعظم. ܦܠܝܚܐ ܝܠܗ ܐܒܘܢܐ دكتور ܣܠܡ ܣܟܐ 15 ܫܢ̈ܐ ܐܝܟ ܡܥܕܪܢܐ، معاون عميد كلية بابل، ܦܝܠܣܘܦܘܬܐ ولاهوت، ܥܡ ܐܒܐ ܡܢܚܐ الأب الراحل دكتور يوسف حبي ܕܟܝܪܐ ܒܛܒܬܐ، ܘܒܬܪ ܗܕܟ ܥܡ ܡܬܠܬܐ ܕܪ̈ܚܡܐ ܡܝܛܪܦܘܠܝܛܐ ܡܪܝ الدكتور جاك إسحاق، ܘܝܗܘܐ ܐܒܘܢܐ ܣܠܡ ܣܟܐ ܡܠܦܢܐ ܕܩܢܘܢܐ، أستاذ القانون في الكلية. ܠ15 ܫܢ̈ܐ ܗܘܝܐ ܝܠܗ ܡܕܒܪܢܐ ܕܒܝܬ ܕܪܫܐ، معهد التثقيف المسيحي، ܐܢ ܓܘ ܒܓܕܕ ܝܢ ܓܘ ܥܢܟܒܐ ܒܐܪܒܝܠ. ܡܘܩܪܒܐ ܝܠܗ ܚܠܡܬ ܬܫܡܫܬܐ ܓܘ ܐܠܩܘܫ، ܡܬܐ ܚܒܝܒܬܐ، 4 ܫܢ̈ܐ، ܓܘ ܡܬܐ ܚܒܝܒܬܐ ܕܒܛܢܝܐ 4 ܫܢ̈ܐ، ܘܓܘ ܒܓܕܕ ܚܒܝܒܬܐ 12 ܫܢ̈ܐ. ܘܐܝܟ ܕܐܡܝܪܝ ܐܕܝܘܡ ܝܘܡܐ ܝܠܗ ܡܕܒܪܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܕܥܕܬܐ ܟܠܕܝܬܐ ܓܘ ܥܢܟܒܐ ܡܢ ܫܢܬܐ 2014، ܘܐܦ ܝܠܗ رئيس محكمة البدائع ܐܝܟ ܕܐܡܝܪܝ الكنسية الكاثوليكية ܓܘ عراق ܡܢ 1999. ܡܠܦܢܐ ܝܠܗ أستاذ القانون الكنسي ܓܘ ܟܠܢܝܬܐ ܕܒܒܠ، الفلسفة واللاهوت، ܘܐܦ ܓܘ جامعة دومني، القسم العربي. ܘܐܝܬ ܠܗ ܪܒܐ ܣܝܡ̈ܐ، ܪܒܐ مؤلفات، ܐܝܬ ܠܗ ܡܡܠܠܐ ܦܪܝܣܐ ܓܘ ܚܕ ܡܢܝܢܐ ܡܢ ܡܓܠ̈ܐ ܐܝܟ ܐܘܪܢܝܐ ܡܫܝܚܝܐ، الفكر المسيحي، ܟܘܟܒܐ ܕܡܕܢܚܐ، نجم المشرق، ܐܘܦܩܐ، الأفق، ܐܦ ܥܠ ܫܘܦܐ، موقع، ܕܡܪܝ ܐܕܝ ܕܝܠܗ ܕܦܛܪܝܪܟܘܬܐ ܟܠܕܝܬܐ. ܐܢܐ ܚܕܟܡܐ ܢܘܩܙ̈ܐ ܝܠܗ ܪ̈ܫܝܐ، نقاط رئيسية ܡܢ ܡܙܠܬܐ ܕܚܝ̈ܐ ܕܐܒܘܢܐ دكتور ܣܠܡ ܣܟܐ. ܡܚܘܒܐ ܕܡܢܕܝ ܡܙܝܕ ܕܡܒܨܪܬ ܐܒܘܢܐ؟ ܡܠܝܢܐ ܝܗܘܐ، ܨܦܝܝ ܝܠܗ؟ ܡܠܝܢܐ. ܪܒܐ ܨܦܝܝ ܪܒܝ. ܗܕܝܐ ܡܩܠܣܘܬܘܟ ܒܥܝܢ ܡܫܪܚ ܒܡܢܗܪܬܐ ܕܡܩܪܘܒܬ ܠܗ ܒܘܬ ܕܐܘܐ ܟܬܒܐ، ܝܥܢܝ ܓܘܢܐܝܬ، ܒܬܪ ܗܕܟ ܓܘ ܕܚܠܩܬܐ ܘܣܘܕܐ ܡܫܪܚ ܒܬܪܐ ܓܘ ܕܝܠܝܬ̈ܐ. ܐܝܢܐ ܕܐܢ ܓܘܢܐܝܬ، ܝܥܢܝ ܕܐܟܝ ܦܝܫ ܠܗ ܣܝܡܐ، ܕܐܟܝ ܦܝܫ ܠܗ ܡܓܘܡܝܐ ܘܦܪܝܣܐ، ܡܘܕܝ ܝܠܗ عناوين ܕمضامين ܕܝܗ، ܒܥܝܬ ܗܘܐ ܒܝܕܘܟ ܪܒܝ. ܠܝܒܢ ܬܕܝܕܘܟ ܩܡ ܟܠ ܡܢܕܝ، ܟܪܘܙܘܬܐ، ܡܠܦܢܘܬܐ ܕܦܦܐ ܒܢܕܝܟܬܘܣ، ܐܠܐ ܝܕܥܚ ܡܢܝ ܝܠܗ ܦܪܨܘܦܐ ܕܝܗ، ܦܪܨܘܦܐܝܬ. لأن ܐܕ ܐܢܫܐ، ܦܦܐ ܒܢܕܝܟܬܘܣ ܐܠܗܐ ܡܢܚ ܠܗ، ܗܘܐ ܡܢ ܐܢ ܪܒܐ ܠܗܘܬܝ̈ܐ ܓܘ ܥܕܬܐ. ܐܝ ܟܡܫܪܐ ܠܗ ܡܢ ܐܘ ܙܥܘܪܐ. ܦܐ ܐܝܒܢ ܬܬܚܪܘܟ ܒܟܪܝܬܐ. ܠܘܩܛܐ، ܚܕܟܡܐ ܠܘܩܛܐ، مقتطفات. ܪܒܐ ܨܦܝܝ، ܪܒܐ ܨܦܝܝ. ܘܒܬܪ ܕܐܟܝ ܒܝܕܥܚ ܡܗܟܝܒܬܐ ܕܐܡܪ ܛܠܐ ܡܢ ܐܢ ܟܪܘܙܘܬܐ ܕܝܗ. ܘܦܪܝܫܐܝܬ ܚܕܟܡܐ ܡܢܗ ܒܗܘܐ ܐܣܝܪܐ ܒܥܐܕܐ ܕܡܘܠܕܐ، ܝܥܢܝ. ܟܠܗ، ܟܠܗ ܒܕ ܗܘܐ، ܐܚܢܝ ܙܝܠܘܟ ܡܚܟܘܟ ܒܣ ܐܠܐ ܕܡܘܠܕܐ. ܪܒܐ ܨܦܝܝ. لأنه كبيرة ܡܢ ܕܐܢܝ ܐܝܬ ܒܐܕܝ ܟܬܒܐ. ܘܡܢܝܗܝ ܝܠܗ ܟܪܘܙܘܬܐ ܦܪܝܫܐ ܒܐܕܝ مناسبة ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܨܦܝܝ. ܦܡܢܝ ܝܠܗ ܦܦܐ ܒܢܕܝܟܬܘܣ؟ ܐܢ ܝܠܗ ܐܠ ܟܒܝܪܐ. ܦܝܫ ܠܗ ܗܘܝܐ 16 ܒܝܪܚܐ ܕܢܝܣܢ ܫܢܬܐ ܕ1927. ܫܡܗ ܗܘܐ ܓܘܙܦ ܐܠܘܝܣܝܘܣ ܪܬܙܝܢܓܪ. ܦܝܫ ܠܗ ܣܝܡܐ ܩܫܐ 29 ܒܝܪܚܐ ܕܚܙܝܪܢ ܫܢܬܐ ܕ1951. 51. ܒܓܢܣܘܝܬܐ ܕܝܗ ܝܗܘܐ ܓܪܡܢܝܐ، ألماني، ܡܢ ألمانيا. ܡܘܠܦ ܠܗ كأستاذ، ܟܡܠܦܢܐ ܠܗܘܬܝܐ. ܐܝܬ ܪܒܐ مؤلفات. ܘܟܬܒ ܠܗ كبيرة ܡܢ مقالات. ܘܦܝܫ ܠܗ ܦܪܝܣܐ، ܦܝܫ ܠܗ ܢܫܝܪܐ ܓܘ ܪܒܐ مجلات عالمية. ܪܒܐ ܨܦܝܝ. ܐܘܐ ܡܢܕܝ ܟܡܣܥܕ ܠܗ كبيرة ܡܢ ܠܫܢܐ ܕܝܕܥ ܗܘܐ ܠܗ. ܠܐ، ܝܕܥ ܗܘܐ ܒܛܠܩܐ لاتيني، ألماني، فرنسي، إيطالي، إسباني. تقريبا ܐܢܝ ܝܠܗ ܠܫܢܐ ܦܪܝܫܐ ܕܟܡܦܠܚܐ ܠܗ دوائر الفاتيكانية. فكأنه ܐܘ ܡܢ ܙܥܘܪܘܬܐ ܕܝܗ، ܡܢ ܕܪ ܐܘ ܟܗܢܐ، ܡܚܕܪܐ ܗܘܐ ܓܢܗ ܬܕ ܡܛܐ ܝܘܡܐ ܬܐ ܝܘܡܐ ܠܕܪܓܐ ܕܪܓܐ، ܘܬܕ ܗܘܐ ܠܗ ܚܕ ܫܘܦܐ ܪܒܐ ܓܘ دوائر الفاتيكانية ܕܗܙܝ ܠܘܟ ܡܚܟܘܟ ܠܗܢ. ܦܝܫ ܠܗ ܪܫܐ ܕܐܦܣܩܘܦܐ ܕܐܘܦܪܟܝܐ ܕܡܝܘܢܝܟ ܘܦܪܝܙܝܢܓ ܓܘ ܐܠܡܢܝܐ، ܡܢ ܫܢܬܐ ܕ1977 ܠܫܢܬܐ ܕ1982. ܦܝܫ ܠܗ ܒܬܪܗ ܪܫܐ ܕܟܢܘܫܝܐ ܕܡܠܦܢܘܬܐ ܘܗܝܡܢܘܬܐ، ܕعقيدة الإيمان، رئيس مجمع عقيدة الإيمان، ܡܢ ܫܢܬܐ ܕ1981 ܗܠ ܫܢܬܐ ܕ2005. ܡܢܝ ܟܡ ܥܝܢ، ܟܡ ܓܒܐ ܠܗ؟ ܦܦܐ ܩܕܝܫܐ ܝܘܚܢܢ ܦܘܠܘܣ ܕܬܪܝ. ܒܐܕ ܫܢܬܐ ܗܡ، ܫܢܬܐ ܕ2005، ܟܡ ܥܝܢ ܩܕܝܫܘܬܐ ܕܡܪܢ ܦܦܐ ܝܘܚܢܢ ܦܘܠܘܣ ܬܪܝܢܐ عميد مجمع الكرادلة. ܟܪܕܝܠܐ ܚܕ ܕܪܓܐ ܦܪܝܫܐ. ܚܕ ܕܪܓܐ ܦܪܝܫܐ ܝܠܗ. أنه ܬܗܘܐ عميد، ܕعميد. ܡܒܨܪ ܡܐ ܬܢܝܚ ܡܪܢ ܦܦܐ، ܡܢܝ ܦܐܫ ܒܫܘܦܗ؟ ܦܐܫ ܒܫܘܦܗ ܗܘ ܕܩܪܐ ܟܢܘܫܝܐ ܕܓܒܘܝܐ ܕܦܦܐ ܚܕܬܐ. فܡܢ ܗܘܐ؟ ܗܘܐ ܪܬܙܝܢܓܪ. ܦܝܫܠܗ ܓܘܝܐ ܦܦܐ ܕܥܕܬܐ ܩܕܝܫܬܐ ܩܬܘܠܝܩܝܬܐ ܝܘܡܐ ܕ19 ܒܢܝܣܢ ܫܢܬܐ ܕ2005. ܘܗܘ ܗܘܐ رقم 265. ܐܡܕ ܪܒܘܬܐ ܕܝܗ ܒܓܘ ܫܢ̈ܐ، ܟܘܪܗܢܐ ܕܝܗ ܗܡ ܕܪܐ ܠܗ استقالة، طلب ܠܗ استقالة. ܘܗܘ ܒܝܘܡܐ ܕ11 ܫܒܛ ܒܫܢܬܐ ܕ2013. ܡܝܬܠܗ ܒ31 ܒܟܢܘܢ ܩܕܡܝܐ ܫܢܬܐ ܕ2012. ܐܠܗܐ ܡܚܣܐ ܠܗ. ܐܘܐ ܟܬܒܐ ܕܝܠܗ ܒܐܝܕܘܟ ܪܒܝ ܫܠܝܡܘܢ. ܗܐ ܪܒܝ. ܝܠܗ عنوان ܕܝܗ مواعظ البابا بندكتس السادس عشر. ܟܪ̈ܙܘܬܐ ܕܦܦܐ ܒܢܕܟܬܘܣ. ܝܠܗ ܡܬܘܪܓܡܐ من فرنسي. من فرنسي. ودائما الترجمة تخدع. لأنه ܗܘ ܟܠ ܐܢ ܡܠܦܢܘܬܐ ܕܝܗ ܝܠܗ ܟܬܝܒܐ ܝܢܐ ܒܓܘ إيطالي. تمام، أنه ܠܫܢܐ ܦܪܢܣܝܐ ܩܪܝܒܐ ܪܒܐ ܝܠܗ ܠܫܢܐ ܐܝܛܠܝܐ. لكن ܐܡܐ ܕܐܕܝ ܟܠܗ، ܕܐܟ ܕܐܡܝܪܝ، ܐܢܫܐ ܐܠܐ ܡܚܘܪ ܩܕܝܫܘܬܐ ܕܦܦܐ ܒܢܕܟܬܘܣ ܡܢ ܙܥܘܪܘܬܐ ܕܝܗ، ܝܘܡܐ ܬܐ ܝܘܡܐ، ܬܕ ܝܠܦ ܠܫܢܐ ܕܝܗ، ܡܗܐ ܟܡ ܬܚܡܠ، ܡܐ ܟܐ ܒܬ ܐܡܪ، ܥܣܩܐ ܝܠܗ ܬܕ ܡܬܪܓܡܬ، ܬܕ ܥܒܕܬ ܬܘܪܓܡܐ ܕܚܕ مقالة، ܚܕ ܡܐܡܪܐ، ܐܘ ܚܕܐ ܟܪܘܙܘܬܐ. ܐܡܐ ܕܐܕܝ ܟܠܗ، ܐܠܗܐ ܡܢܚ ܠܗ ܐܒܘܢ ܐܠܒܝܪ ܗܘ ܓܢܗ ܒܣܢܬܐ ܘܝܥܢܝ ܐܝܬܢ ܐܡܘܕ ܡܢ ܡܪܝܐ ܐܠܗܐ ܬܕ ܗܘ ܬܝܒܐ ܡܢܝ ܡܢ ܐܕܝܐ، ܗܘ ܬܕ ܡܨܠܢ ܒܕܠܢ ܘܐܚܢܝ ܬܕ ܡܨܠܘܚ ܒܕܠܗ. ܐܡܝܢ. ܦܝܫܠܗ ܡܬܘܪܓܡܐ ܐܘܐ ܟܬܒܐ ܒܓܘ ܐܪܒܝܠ ܥܢܟܒܐ ܒܫܢܬܐ ܕ2016. ܝܠܗ ܡܢ منشورات ܐܘܦܪܟܝܐ ܕܐܪܒܝܠ ܕܟܠܕܝ̈ܐ، ܕܐܝܬ رقم 43. ܘܠܐܟܐ ܦܬܐ ܩܕܡܝܬܐ ܕܟܬܝܒܐ ܝܠܗ، ܝܥܢܝ ܫܡܐ ܕܟܬܒܐ مواعظ البابا بندكتس السادس عشر في الأعياد الكبرى من السنة الليتورجية. ܕܗܒ ܐܬܘܚ ܠܗ. ܐܘܐ ܟܬܒܐ ܕܝܠܗ 418 ܦܬܘܬ̈ܐ. ܐܝܒܗ ܟܪ̈ܙܘܬܐ ܕܐܢܝ ܥܐܕ̈ܐ ܪܒܐ. ܐܝܒܗ ܟܪ̈ܙܘܬܐ، ܥܐܕܐ ܕܡܘܠܕܐ ܕܡܪܢ. ܟܪ̈ܙܘܬܐ ܕܥܐܕܐ ܕܒܕܪܚܐ، ܥܡܕܬܐ ܕܡܪܢ. ܐܝܒܗ ܟܪ̈ܙܘܬܐ ܕܥܐܕܐ ܕܡܩܪܒܬܐ ܕܝܫܘܥ ܠܗܝܟܠܐ. ܡܢܝ ܟܡ ܛܥܢ ܕܟ ܦܝܫܝ ܕܝܐ، ܒܥܐܕܐ ܕܫܡܥܘܢ ܣܒܐ. ܐܝܒܗ ܟܪ̈ܙܘܬܐ. ܣܡܥܢ الشيخ. ܩܐ ܚܙܝܢ̈ܐ ܡܝܩܪ̈ܐ ܒܪܝܢܬܐ ܝܠܗ ܕܠܐ ܝܠܗ ܪܒܐ ܡܨܝܢܐ ܒܠܫܢܐ ܣܘܪܬ، ܡܪܢ ܠܗ ܐܦ ܒܥܪܒܝ. سمعان الشيخ ܐܡܪܚ ܠܗ ܒܠܫܢܐ ܥܪܒܝܐ. ܐܝܬܠܢ ܥܐܕܐ ܕܐܘܫܥܢܐ، عيد السعانين. ܐܝܬܠܢ ܚܡܫܒܫܒܐ ܕܦܨܚܐ، خميس الفصح. ܐܝܬܠܢ جمعة الآلام ܕܝܠܗ ܥܪܘܒܬܐ ܪܒܬܐ، ܥܪܘܒܬܐ ܕܚܫܐ. ܘܐܝܬܠܢ ܥܐܕܐ ܕܩܝܡܬܐ ܕܡܪܢ ܡܢ ܒܝܢ ܡܝ̈ܬܐ. ܘܐܝܬܠܢ عيد العنصرة ܕܝܠܗ ܥܐܕܐ ܕܫܪܝܐ ܕܪܘܚܐ ܕܩܘܕܫܐ ܕܟ ܦܐܫ ܐܕܝܐ ܦܢܛܩܘܣܛܐ، ܐܘ ܥܐܕܐ دائما ܟܗܘܐ 50 ܝܘܡܬ̈ܐ ܡܢ ܒܬܪ ܩܝܡܬܐ ܕܡܪܢ. ܐܝܬܠܢ ܥܐܕܐ ܕܦܓܪܐ ܕܡܪܢ، ܘܐܝܬܠܢ ܟܪ̈ܙܘܬܐ ܕܥܐܕܐ ܕܬܪܝ ܫܠܝܚ̈ܐ ܪܒܐ، ܡܪܝ ܦܛܪܘܣ ܘܡܪܝ ܦܘܠܘܣ. ܘܐܝܬܠܢ ܥܐܕܐ ܫܘܢܝܐ ܕܝܡܢ ܡܪܬܝ ܡܪܝܡ ܠܫܡܝܐ ܒܓܢܗ ܘܦܓܪܐ. ܘܟܠ ܚܕ ܡܢ ܐܢܝ ܥܐܕܘܬ̈ܐ، ܩܕܝܫܘܬܐ ܕܡܪܢ ܦܦܐ ܒܢܕܟܬܘܣ ܝܠܗ ܦܪܝܫܐ ܛܠܗ ܬܡܢܝ ܟܪ̈ܙܘܬܐ. بمعنى أنه ܡܢ ܫܢܬܐ ܕܦܝܫܠܗ ܗܘ ܦܦܐ ܕܥܕܬܐ ܩܕܝܫܬܐ ܩܬܘܠܝܩܝܬܐ، ܗܠ ܝܘ ܫܢܬܐ ܕܢܚܠܗ، ܐܢܝ ܝܠܗ ܡܓܘܡܥܝܗܢ ܢܝܚܐ ܕܐܒܘܢܐ ܐܠܒܝܪ، ܘܝܠܗ ܡܦܘܫܩܝܗܢ ܠܫܢܐ ܥܪܒܝܐ. ܪܒܐ ܨܦܝܝ. ܪܒܝ ܡܝܩܪܐ دكتور ܣܠܡ ܣܟܐ، ܐܗܐ ܝܗܘܐ ܚܕ ܡܢܗܪܬܐ ܪܒܐ ܒܣܝܡܬܐ، ܐܢ ܒܘܬ ܚܝܘܬܐ ܕܡܬܠܬܐ ܕܪ̈ܚܡܐ ܩܕܝܫܘܬܐ ܕܦܦܐ ܒܢܕܟܬܘܣ ܕ16، ܐܘ ܒܘܬ ܚܒܝܫܬܐ ܕܐܗܐ ܟܬܒܐ. ܦܪܝܫܐܝܬ ܡܪܐ ܝܘܬ ܡܩܠܣܘܬܘܟ ܟܠ ܚܕ ܡܢ ܕܐܢܝ ܥܐܕܘܬ̈ܐ ܡܪܢܝܐ، ܦܪܝܫܐ ܝܠܗ ܛܠܐ ܕܝܗ ܬܡܢܝܐ ܟܪ̈ܙܘܬܐ، ثمانية مواعظ. ܗܕܝܐ ܒܚܙܚ ܒܘܬ ܡܘܠܕܐ، ܚܕ ܡܥܠܬܐ ܥܒܕ ܠܘܟ، ܚܕ مدخل. ܒܐܬܚ ܢܝܚܐ ܒܢܝܚܐ ܠܕܝܠܝܬܐ. ܐܝܢܐ ܐܢ ܝܗܒܬ ܠܝ ܦܣܣܐ ܐܒܘܢܐ، ܟܕ ܥܒܪܢ ܓܘ أجواء الميلاد، ܚܙܚ ܚܕ فاصل ܒܣܝܡܐ ܘܚܠܘܝܐ ܒܘܬ ميلاد ܚܙܝܢ̈ܐ ܚܒܝ̈ܒܐ، ܘܒܬܪ ܗܕܟ ܒܕܥܪܚ. Deck the halls with boughs of holly, fa la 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 la. 'Tis the season to be jolly, fa la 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 la. Don we now our gay apparel, fa la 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 la. Troll the ancient Yuletide carol, fa la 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 la. ܝܗܘܐ ܚܕ ܦܨܘܠܐ ܒܣܝܡܐ ܐܒܘܢܐ. ܩܕܡ ܕܐܘܐ ܦܨܘܠܐ ܡܫܘܪܐ ܠܘܟ ܡܩܠܣܘܬܘܟ ܘܡܢܗܘܪܐ ܒܘܬ ܟܪ̈ܙܘܬܐ ܕܐܝܬܢ ܓܘ ܕܐܗܐ ܟܬܒܐ، ܦܪܝܫܐܝܬ ܒܘܬ ܥܐܕܐ ܕܡܘܠܕܐ، ܘܝܠܗ ܬܡܢܝܐ. ܐܢܐ ܚܫܒܢ ܓܘ ܕܐܢܐ ܟܪ̈ܙܘܬܐ ܬܡܢܝܐ ܐܝܬܢ ܚܕ، ܝܥܢܝ ܚܕ ܡܢܗܪܬܐ، ܚܕ شرح ܒܘܬ، ܐܚܢܢ ܐܝܬܠܢ ܚܕܟܡܐ ܐܡܪܚ ܠܗܘܢ ܡܚܙܝ مشاهد بحدث الميلاد. ܚܕ ܡܢܗ، ܘܝܠܗ ܪܒܐ ܡܫܡܗܐ، معروف ومشهور ܘܕܟܝܪܐ ܓܘ ܐܘܢܓܠܝܘܢ ܩܕܝܫܐ، ܐܬܝܬܐ ܕܡܓܘܫ̈ܐ ܡܢ ܡܕܢܚܐ، ܚܙܐ ܠܗܘܢ ܢܘܗܪܐ، ܚܕ ܟܘܟܒܐ ܚܙܐ ܠܗܘܢ، ܘܬܒܥ ܠܗܘܢ ܐܗܐ ܟܘܟܒܐ ܘܐܬܐ ܠܗܘܢ ܡܓܘܫ̈ܐ ܘܛܥܝܢܐ ܡܢܝܗܝ ܫܘܟܢ̈ܐ، ܕܫܢ̈ܐ، هدايا، ܕܗܒܐ ܘܡܘܪܐ ܘܠܘܬܐ. ذهب ومر ولبان. ܩܡ ܡܩܪܒܝ ܠܗܘܢ ܬܐ ܐܡܪܚ ܡܪܢ ܝܫܘܥ ܡܫܝܚܐ ܘܐܘܢ ܫܒܪܐ، طفل، طفل المهد. ܐܢܐ ܫܘܟܢ̈ܐ أكيد ܐܝܬ ܓܘܗ ܚܕܟܡܐ ܪ̈ܡܙܐ، رموز ܬܐܘܠܘܓܝܝ̈ܐ، رموز ܕܗܝܡܢܘܬܐ، رموز تعليمية. أكيد ܚܕ ܡܢܗܪܬܐ ܣܢܩܚ ܘܐܢܐ ܗܡܘܢܐ ܝܘܢ ܦܝܫܬܐ ܝܠܗ ܕܟܝܪܬܐ ܓܘ ܕܐܘܐ ܟܬܒܐ. ܩܕܝܫܘܬܐ ܕܦܦܐ ܒܢܕܝܟܬܘܣ ܪܒܐ ܥܓܒܝ ܗܘܐ ܠܗ ܐܢܐ مشاهد، ܬܐ ܕܡܦܫܩ ܗܘܐ ܬܚܡܠܝܬ̈ܐ ܕܝܗܝ ܠܗܘܬܝ̈ܐ ܘܪܘܚܢܝ̈ܐ. ܘܪܒܐ ܐܢܢܩܝܬܐ ܝܠܗ ܐܝܐ. ܘܟܬܚܝܪܐ ܩܨܬܐ ܕܡܓܘܫ̈ܐ ܐܬܐ ܠܗ ܡܢ ܡܕܢܚܐ ܘܙܠ ܠܗܝ ܘܟܘܟܒܐ ܪܫܝܗܝ ܗܘܐ ܘܟܡ ܡܡܛܐ ܠܗܝ ܗܠ ܓܦܝܬܐ ܕܒܝܬ ܠܚܡ. ܟܡ ܦܫܩ ܠܗ ܒܬܠܬܐ ܐܪܒܥܐ ܟܪ̈ܙܘܬܐ ܕܝܗ. ܒܣ ܐܢܫܐ ܐܝܡܢ ܕܩܪܐ ܠܗ، ܝܥܢܝ، ܟܥܒܪ بأجواء، ܟܥܠܡ ܕܙܒܢܐ. ܒܗܘܐ ܝܠܗ تعايش مع الحدث. ܪܒܐ. ܘܡܥܠܐ ܠܘܟ، ܡܘܪܡ ܠܗ ܗܘܢܐ ܕܝܘܟ، ܡܘܪܡ ܠܗ ܚܝ̈ܐ ܕܝܘܟ ܡܢ ܐܪܥܐ، ܡܢ ܙܒܢܐ ܠܫܡܝܐ، ܠܙܒܢܐ ܐܠܗܝܐ، ܝܥܢܝ، ܠܥܠܡܐ ܐܚܪܢܐ ܪܘܚܢܝܐ. ܦܡܐ ܟܐܡܪ ܩܕܝܫܘܬܐ ܕܡܪܢ ܦܦܐ؟ ܟܐܡܪ ܠܝܬܢ كبيرة معلومات أكيدة ܡܢܝ ܝܠܗ ܐܢܝ ܘܡܐܝܟܐ ܐܬܐ ܠܗܝ. ܘܒܐܡܪܐ، ܐܗܐ ܩܨܬܐ ܝܠܗ ܒܣ ܕܟܝܪܬܐ ܒܓܘ ܐܘܢܓܠܝܘܢ ܕܡܬܝ. ܡܬܝ. ܝܥܢܝ ܠܐ ܡܪܩܘܣ ܘܠܐ ܠܘܩܐ ܘܠܐ ܝܘܚܢܢ ܟܬܚܝܪܐ، ما عدا ܡܬܝ. ܘܗܡ ܐܗܐ ܩܨܬܐ ܠܐ ܒܢ ܐܚܢܝ ܬܦܗܡܘܚ ܠܗ ܐܠܐ ܝܕܥܘܚ ܐܘܢܓܠܝܘܢ ܕܡܬܝ ܬܡܢܝ ܝܠܗ ܒܟܬܒܐ. ܬܡܢܝ ܝܠܗ ܒܟܬܒܐ ܘܡܐ ܝܗܘܐ ܢܝܫܐ. ܡܬܝ ܟܡ ܟܬܒ ܠܗ ܐܘܢܓܠܝܘܢ ܐܕܝܐ ܬܐ ܝܗܘܕܝ̈ܐ. ܬܐ ܝܗܘܕܝ̈ܐ. ܬܐ ܒܢܝ̈ ܥܡܐ ܕܝܗ. ܒܢܝ̈ ܥܡܐ ܕܝܗ ܐܝܬ ܗܘܐ ܠܗ ܐܝܐ ܬܚܡܠܬܐ، أنه ܐܠܗܐ ܦܪܘܩܐ ܕܡܫܕܪܐ، ܡܠܟܐ ܕܚܪܝܘܬܐ ܕܙܒܢܐ، ܝܠܗ ܒܣ ܛܠܝܗܝ. ܥܡܐ ܐܚܪܢܐ ܠܝܬ ܠܗ حق ܒܓܘܗ. ܦܡܬܝ ܘܐܝܬ ܗܘܐ ܢܒܝܘܬܐ ܐܚܪܢܐ ܕܐܡܪܝ ܗܘܘ ܬܐ ܥܡܐ ܕܝܗܘܕܝ̈ܐ، ܐܠܗܐ ܠܐ ܝܠܗ ܒܣ ܛܠܘܟܘܢ. ܦܡܢ ܕܐܗܐ ܝܠܗ ܒܗܘܐ ܠܗ المقدمات أنه ܝܫܘܥ الطفل ܐܠܗܝܐ، ܕܝܠܗ ܡܚܠܨܢܐ ܕܥܠܡܐ، ܕܝܠܗ ܡܒܫܘܪܐ ܒܓܘܗ ܫܝܘܢܐ، ܡܠܐܟܐ ܕܝܠܗ ܡܒܫܘܪܐ ܒܓܘܗ، ܝܠܗ ܬܐ ܟܠܗ ܥܠܡܐ. ܡܢ ܗܕܟ ܝܠܗ ܒܐܬܝܐ ܡܢ ܐܢܝ ܚܢܦ̈ܐ، ܡܢ ܕܘܠܬ̈ܐ ܐܚܪ̈ܢܐ، ܡܢ ܐܬܪ̈ܘܬܐ ܐܚܪ̈ܢܐ ܪܚܘܩܐ، ܘܝܠܗ ܒܐܬܝܐ ܘܒܣܓܕܐ ܛܠܗ. لكن ܡܢܝ ܝܠܗ ܐܢܝ؟ ܡܐܝܟܐ ܐܬܐ ܠܗܝ؟ ܡܢ ܡܕܢܚܐ. ܡܕܢܚܐ، المشرق، الشرق. ܒܬܪ ܡܐ ܕܚܙܐ ܠܗ ܐܘ ܟܘܟܒܐ، ܕܝܠܗ ܐܘܢ ܒܗܕܝܗܝ ܬܕ ܐܬܝ ܐܝܟܐ؟ ܡܛܝ ܠܒܝܬ ܠܚܡ ܓܘ ܡܥܪܬܐ. ܐܘܢܓܠܝܘܢ ܕܡܬܝ، ܩܨܬܐ ܠܐ ܟܐܡܪܐ ܬܠܬܐ ܗܘܐ. ܡܓܘܫ̈ܐ. ܒܣ ܠܐ ܝܠܗ ܡܬܚܒܐ ܡܢܝܢܐ، ما حدد عدد. ܡܢܝܢܐ ܠܝܬܢ. لكن ܐܕܝ فكرة ܕܬܠܬܐ، ܡܐܝܟܐ ܒܒܘ̈ܬܐ، تقليد. تقليد ܐܕܝܢ، طالما ܝܠܗ ܬܠܬܐ هدايا، بمعنى أنه ܟܠ ܡܓܘܫܐ ܗܘܐ ܫܩܝܠܐ ܚܕ هدية ܡܢܗ، ܫܘܟܢܐ، ܘܟܡ ܩܕܡ ܠܗ ܬܐ ܡܢܝ؟ ܬܐ ܡܪܢ ܝܫܘܥ ܡܫܝܚܐ. لكن ܡܢ دراسات الكتاب المقدس ܘܠܐ ܒܝܬܐ ܕܡܛܝ ܠܚܕܟܡܐ معلومات، ܗܡ ܠܐ ܝܠܗ أكيد 100%، ܝܠܗ مجرد اجتهادات. لكن ܐܝܬܢ اجتهاد يمكن ܒܗܘܐ قريبة للحقيقة، ܘܐܝܬܢ بالضبط ܒܗܘܐ ܝܠܗ أسس، ܘܐܝܬܢ ܠܐ، ܝܠܗ بس يعني اجتهاد، فكر. طالما ܝܠܗ ܡܢ ܡܓܘܫ̈ܐ، ܘܟܐ ܝܕܥܚ ܐܚܢܝ أنه بيت لحم ܝܠܗ فلسطين. فلسطين. ܡܕܢܚܐ ܕܝܗ ܐܝܟܐ ܒܗܘܐ؟ ܡܕܢܚܐ ܕܝܗ ܝܠܗ ܐܬܪܐ ܕܦܪܣ. بالضبط. ولذلك ܟܐ ܐܡܪܝ ܝܠܗ ܡܢ مملكة ܦܪܬܝܐ. ܦܪܬܝܐ ܝܠܗ اسم الإمبراطورية ܒܙܒܢܐ ܕܗܘܝܬܐ ܕܝܫܘܥ، ܕܗܘܐ ܡܠܟܘܬܐ ܕܦܪܣܝ. ܦܪܣܝ ܕܝܠܗ ܐܕܝܘܡ عراق ܘܕܝܠܗ إيران. إيران. ܗܕܟܐ معظم، يعني كبيرة من ܡܢܝܢܐ ܕܐܢܝ علماء ܟܐ ܐܡܪܝ أن ܡܓܘܫ̈ܐ ܗܘܐ منجمين، فلكيين، علماء ܕفلك. ܒܣ ܗܡ ܐܝܐ ܡܢܕܝ ܠܐ ܝܠܗ مثبتة. فرضية ܝܠܗ. يعني ܐܢܝ ܚܙܐ ܠܗ ܟܘܟܒܐ، ܠܘ ܟܘܟܒܐ ܗܘܐ ܒܪܚܫܐ ܩܡܝܗܝ. ܡܬܝ ܒܐܘܢܓܠܝܘܢ ܕܝܗ ܠܐ ܟܐ مثبت ܐܝܐ حقيقة ܕܗܘܝ ܗܘܘ فلكيين أو لا. ܘܠܐ ܟܐ تأخر بينه، لأنه ܐܚܢܝ ܕܚܙܚ ܠܗ ܒܨܘܪ̈ܝܬܐ ܒܫܟܠܐ ܝܠܗ ܪܟܝܒܐ ܠܓܡܠܐ. ܒܣ ܗܡ ܐܘܢܓܠܝܘܢ ܕܡܬܝ ܠܐ ܟܐ ܐܡܪ ܐܬܐ ܠܗ ܠܓܡܠܐ أو ܠܣܘܣ أو ܠܚܡܪܢܐ أو ܠܐ، ܠܐ. ܐܕ ܡܢܕܝ ܚܙܝܐ ܐܚܢܝ ܡܢ تفاسير واجتهادات. لربما أنه ܡܐ ܗܘܐ وسيلة نقل ܒܗܘ ܙܒܢܐ. بالضبط ܪܒܝ، ܐܝܢܐ تفاسير واجتهادات مرتبطة بحيثيات ذلك العصر. ܟܠ ܡܢܕܝ ܬܡܐ. ܒܣ ܐܝܡܢ ܕܐܡܪܚ ܓܡܠܐ، لأنه ܐܬܚ نفسر، لازم ܬܕܥܘܝ ܠܕܘܟܬܐ ܒܟܬܒܐ ܩܕܝܫܐ. ܟܬܒܐ ܩܕܝܫܐ ܠܐ ܝܠܗ ܕܟܝܪܐ ܡܢܕܝ ܒܓܘܗ، ܐܠܐ ܗܘܐ ܠܗ أبدا، أبدا. حتى ܐܝܐ ܛܦܬܐ، حتى ܐܢܝ ܟܠܝܗܝ ܐܝܬܝ ܪܡܙܐ، ܪܡܙܐ، معنى ܕܓܢܗ. ܘܐܕ ܪܡܙܐ ܐܝܬ علاقة، إما ܒܚܕܬܐ أو ܐܝܬ علاقة ܒܥܬܝܩܬܐ. فإذا كبيرة من علماء ܕܟܬܒܐ ܩܕܝܫܐ ܟܐ ܪܒܛܝ، ܟܐ ܕܪܝ ܚܕ ܐܣܘܪܐ ܒܝܢܬ ܩܨܬܐ ܕܡܓܘܫ̈ܐ ܥܡ ܕܢܒܝܘܬܐ، بالأحرى ܬܪܬܝ ܢܒܝܘ̈ܬܐ ܝܠܗܝ ܒܓܘ ܥܬܝܩܬܐ. ܡܙܡܘܪܐ ܕ72، ܦܬܓܡܐ 10 ܬܐ 11، ܡܐ ܟܐ ܐܡܪ؟ ܡܠܟ̈ܐ ܕܬܪܫܝܫ ܘܓܙܪ̈ܬܐ ܒܕ ܡܫܕܪܝ ܫܟܢܝ̈ܬܐ ܕܝܗܝ، هدايا. ܡܠܟ̈ܐ ܕܫܒܐ ܡܩܪܒܝ هدايا. ܘܒܬ ܣܓܕܝ ܛܠܗ ܟܠܝܗܝ ܡܠܟ̈ܐ، ܘܟܠܝܗܝ ܥܡܐ ܒܬ ܡܩܪܒܝ ܛܠܗ ܥܒܕܘܬܐ، بمعنى العبادة وليس العبودية. ܓܘ ܣܦܪܐ ܕܐܫܥܝܐ ܟܬܚܪ ܗܡ: ܩܘ ܒܗܪܐ ܐܠܟ، ܒܗܪܐ. ܩܘ، ܫܘܒܚܐ ܕܡܪܝܐ ܙܪܩ ܠܗ ܐܠܟ. ܗܘܠܐ ܚܫܟܐ ܒܬ ܙܠ ܡܢ ܐܪܥܐ. ܚܫܟܐ ܡܢ ܥܡܐ ܟܠܗ ܒܬ ܙܠ. ܐܠܟ ܒܬ ܩܕܚ ܘܒܬ ܙܪܩ ܡܪܝܐ ܐܠܗܐ. ܘܫܘܒܚܐ ܕܝܗ ܐܠܟ ܒܬ ܦܐܫ ܚܙܝܐ. ܥܡܐ ܒܪܚܫܝ ܠܒܗܪܐ ܕܝܟ، ܘܡܠܟܐ ܐܠܬ ܩܕܚܬܐ ܕܒܗܪܐ ܕܝܟ. ܡܘܪܡ ܥܝܢܟ، ܚܕܪܘܢܟ، ܘܚܘܪ. ܟܠܝܗܝ ܡܠܟ̈ܐ ܙܝܠܗ ܓܡܥܝ ܠܓܒܟ، ܘܒܬ ܐܬܝ ܠܓܒܟ. ܦܝܫܐ ܬܡܟܘܣܝܬܐ ܡܢ ܟܒܝܪܘܬܐ ܕܓܘܡܠܐ. ܐܟܐ ܝܠܗ ܕܐܡܝܪܢ ܓܘܡܠܐ. ܘܝܥܢܝ ܚܝܘܢܐ، ܐܘܪܙܐ ܕܚܝܘܢܐ، ܒܘܟܪܐ ܕܚܝܘܢܐ، ܐܢܝ ܒܬ ܐܬܝ ܟܠܗ ܠܓܒܟ. ܘܒܬ ܛܥܢܝ ܛܠܟ ܥܡܐ ܕܗܒܐ ܘܠܘܬܐ، ܘܒܬ ܦܝܫܝ ܟܠܝܗܝ ܥܡܐ ܡܒܘܫܪܐ ܓܘ ܫܘܒܚܐ ܕܐܠܗܐ. ܡܢ ܐܟܐ ܦܝܫܠܗ ܓܠܝܬܐ ܪܒܝ ܦܝܫܠܗ ܓܠܝܬܐ ܟܒܝܪܐ. ܝܥܢܝ ܡܝܩܪܘܬܘܟ ܟܗܢܬ ܘܝܕܥܬ ܠܗ، ܐܢܐ ܐܝܟ ܥܠܡܝܐ ܡܗܝܡܢܐ، ܡܛܐ ܠܗ ܐܠܝ إنه ܐܢܝ ܬܪܝ ܢܒܝܘ̈ܬܐ، نبوءتين، ܐܝܬܠܗܘܢ ܐܣܘܪܐ ܒܕܐܗܐ ܡܚܙܝܐ، ܒܕܐܗܐ مشهد، وبالتالي مشهد ܕܐܬܝܬܐ ܕܐܢܝ ܡܓܘܫ̈ܐ ܝܠܗ ܬܡܡܬܐ ܡܨܚ ܐܡܪܚ ܠܕܐܢܝ ܬܪܝ ܢܒܝܘ̈ܬܐ، ܢܒܘܬܐ. ܝܫܘܥ ܐܡܝܪܗ، ܐܢܐ ܠܐ ܐܬܐ ܠܝ ܬܕ ܡܫܢ ܢܡܘܣܐ، ܐܠܐ ܐܬܐ ܠܝ ܐܢܐ ܬܕ ܡܟܡܠܢ. ܥܡܝܩܘܬܐ ܪܒܬܐ ܐܝܬܢ ܓܘ ܕܐܢܐ ܡܢܗܪܝܬ̈ܐ ܪܒܝ. ܦܐ ܚܘܫ ܐܡܪܢ ܒܠܫܢܐ ܥܪܒܝܐ حتى نستوعبها، ܐܝܬ ܦܝܫܐ ܡܢܕܝܢ̈ܐ ܐܚܪ̈ܢܐ ܒܘܬ رموز الهدايا، ܫܩܠܚ ܚܕ ܡܢܝܚܬܐ ܟܪܝܬܐ ܛܠܝ ܩܡܝܬܐ، ܒܬܪ ܗܕܟ ܚܪܬܐ ܚܙܝܢ̈ܐ ܘܒܬܪ ܗܕܟ ܡܟܡܠܚ ܣܒܒ ܐܝܬܢ عمق ܓܘ ܕܝܗ. ܚܙܝܢ̈ܐ ܡܝܩܪ̈ܐ، ܫܩܠܚ ܚܕ ܡܢܝܚܬܐ ܟܪܝܬܐ ܦܨܘܠܐ ܐܝܟ ܕܝܠܗ سياق ܓܘ ܕܐܗܐ ܚܘܪܙܐ، ܚܪܬܐ ܡܢܕܪܫ ܒܬ ܕܥܪܚ. ܠܐ ܐܙܠܝܬܘܢ ܪܚܩܐ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܡܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܒܣܗܡܐ ܬܪܝܢܐ، ܟܕ ܡܓܘܒܝܐ ܝܘܚ ܐܗܐ ܟܬܒܐ ܕܝܠܗ ܟܪܘܙܘܬܐ ܕܡܬܠܬܐ ܕܪ̈ܚܡܐ ܩܕܝܫܘܬܐ ܕܦܦܐ ܒܢܕܝܟܬܘܣ ܕ16، مواعظ البابا بندكتوس السادس عشر، ܡܢ ܬܪܓܡܬܐ ܕܡܢܚܐ ܐܒܘܢܐ ܐܠܒܝܪ ܐܒܘܢܐ، ܘܦܪܝܫܐܝܬ ܐܢ ܟܪܘܙܘܬܐ مواعظ ܕܝܠܗ ܐܣܝܪܐ ܒܥܐܕܐ ܕܡܘܠܕܐ ܕܡܪܢ ܘܫܢܬܐ ܚܕܬܐ ܣܒܒ ܐܗܐ ܚܠܩܬܐ ܝܠܗ ܐܦ ܝܕܝܠܢܝܬܐ ܩܐ ܕܐܝܐ ܦܘܪܣܐ ܒܪܝܟܬܐ ܘܩܕܝܫܬܐ ܕܡܘܠܕܐ ܘܫܢܬܐ ܚܕܬܐ. ܡܢܕܪܫ ܒܫܡܘܟܘܢ ܘܒܫܡܐ ܕܓܢܝ ܡܩܒܠܚ ܒܫܝܢܐ ܠܐܪܚܐ ܕܐܗܐ ܚܠܩܬܐ ܐܒܘܢܐ ܡܝܩܪܐ ܡܩܠܣܐ دكتور سالم ساكا. ܡܢܕܪܫ ܐܒܘܢܐ ܒܫܝܢܐ ܕܐܬܝܐ. ܩܕܡ ܡܢܝܚܬܐ، ܒܚܕ ܥܘܡܩܐ ܒܣܝܡܐ ܡܢܗܘܪܬ ܗܘܐ ܒܘܬ مشهد ܕܡܓܘܫ̈ܐ ܘܐܬܝܬܝܗܝ ܠܒܝܬ ܠܚܡ ܟܕ ܦܝܫܠܗ ܒܪܝܐ ܡܪܢ، ܘܚܕ ܐܣܘܪܐ ܝܗܘܐ ܒܢܒܝܘܬܐ ܓܘ ܡܢ ܥܬܝܩܬܐ ܡܙܡܘܪܐ ܘܐܫܥܝܐ. ܡܬܡܡܬ ܐܒܘܢܐ ܩܕ ܒܬܪ ܗܕܟ ܚܙܚ ܪܡܙܐ ܘܣܘܟܠܐ ܕܐܢܝ ܬܠܬܐ ܫܘܟܢ̈ܐ ܕܗܒܐ ܡܘܪܐ ܘܠܘܬܐ، ܘܚܫܒܢ ܡܨܚ ܐܣܪܚ ܐܦ ܗܝ ܒܐܝܠܢܐ ܕكريسماس ܕܢܨܒܝ ܠܗ ܡܫܝܚܝ̈ܐ ܓܘ ܒܝܬܝܗܝ، ܘرموز ܕܐܢ ܣܩܠܐ ܕܗܘܝ ܬܠܝܐ ܓܘܗ. ܦܩܕ ܐܒܘܢܐ. ܕܥܪܚ ܠܩܨܬܐ ܕܡܓܘܫ̈ܐ، ܒܕ ܡܬܐ ܡܢ ܐܘܢܓܠܝܘܢ ܐܕܝܐ، ܡܢ ܕܫܢܬܐ ܟܒܬܐ ܕܐܡܪ ܬܥܡܕ ܝܗܘܕܝ̈ܐ، ܐܘܐ ܛܦܠܐ ܐܠܗܝܐ ܙܐ ܦܐܫ ܗܘܝܐ ܒܝܢܬܢ، ܠܐ ܝܠܗ ܒܣ ܕܝܘܟܘܢ. ܬܐ ܟܠܗ ܥܠܡܐ. خلاص، ܠܐ ܝܠܗ ܕܝܘܟܘܢ، ܝܠܗ ܬܐ ܟܠܗ ܥܠܡܐ، ܦܐ ܟܠܗ ܥܠܡܐ ܗܝܐ ܘܦܨܘܚܘܢ ܘܪܘܙܘܢ، ܒܝܬ ܐܕܝܘܡ ܦܝܫ ܗܘܝܐ ܛܠܘܟܘܢ ܡܚܠܨܢܐ. ܘܒܘܫ ܟܒܪ ܡܬܐ، ܒܐܘܢܓܠܝܘܢ ܐܕܝܐ، ܟܐ ܝܗܒܠ ܟܐ ܫܪܚ، ܐܝܬ ܦܬܓܡ ܐܕܝܐ، ܬܐ ܥܠܡܐ ܟܠܗ، خلاص ܬܐ ܥܠܡܐ ܟܠܗ، ܗܝܐ ܘܬܐ ܦܨܚܘܟ ܘܬܐ ܕܪܘܙܘܟ، ܟܡ ܒܝܢܐ ܒܘܫ ܟܒܪ ܡܢ ܐܢ ܕܫܢ̈ܐ، ܡܢ ܐܢ هدايا، ܕܐܢܝ ܡܓܘܫ̈ܐ، ܝܠܗ ܬܠܬܐ ܐܘ ܒܘܫ ܟܒܪ ܡܢ ܬܠܬܐ، ܟܡ ܒܝܢܐ أنه ܝܫܘܥ ܝܠܗ ܒܪ ܕܐܠܗܐ. ܝܫܘܥ ܝܠܗ ܡܚܠܨܢܐ ܕܥܠܡܐ. ܝܠܗ ܒܝܗܒܠܗ موجز ܡܢ ܕܫܢܬܐ ܕܗܘܝܬܐ ܐܕܝܐ، ܐܘ ܕܠܝܐ ܒܓܘ ܐܘܪܐ. ܝܠܗ ܒܝܗܒܠܗ ܡܢ ܐܝܢ ܕܫܢ̈ܐ موجز ܕܚܝ̈ܐ ܐܕܝܐ. ܡܢ ܗܘܝܬܐ ܘܫܠܝܚܘܬܐ ܐܕܝܐ، ܥܡܕܬܐ ܐܕܝܐ، ܟܪܘܙܘܬܐ ܐܕܝܐ، ܘܝܘܡܬܐ ܐܚܪܝܐ ܐܕܝܐ، ܒܚܫܐ ܘܡܘܬܐ، ܐܠܐ ܕܨܠܝܒܐ ܘܩܝܡܬܐ ܐܕܝܐ. ܟܠܗ ܝܠܗ ܒܐܡܪܐ ܝܢ ܒܓܘ ܐܢܝ ܕܫܢ̈ܐ ܬܠܬܐ. ܒܕܡ ܒܕܥܪܚ ܐܠܝܗܝ، ܕܗܒܐ ܝܠܗ ܪܡܙܐ ܕܐܠܗܘܬܐ. دائما ܡܠܟܐ، ܡܠܟܐ، ܠܐ ܡܠܟܐ ܐܪܥܢܝܐ، ܐܠܐ ܡܠܟܐ ܫܡܝܢܝܐ. ܘܒܘܫ ܟܒܪ بعد، ܝܥܢܝ، ܡܠܟܐ ܐܪܥܢܝܐ ܓܕܪܐ ܟܒܝܪܐ ܒܠܐ ܠܕܗܒܐ، ܟܡܐ ܒܘܫ ܟܒܝܪܐ ܒܕܡ ܡܠܟܐ ܕܡܠܟ̈ܐ. ܝܥܢܝ ܬܓܐ ܐܕܝܐ. ܦܐ ܦܝܫܠܗ ܡܦܘܠܚܐ ܕܗܒܐ ܓܘ ܥܬܝܩܬܐ ܗܡ، ܬܕ ܟܠ ܐܢܝ ܡܢܕܝܢ̈ܐ ܕܗܝܟܠܐ، ܟܠܗ ܗܘܐ ܗܘܐ ܨܢܝܥܐ ܥܒܝܕܐ ܡܢ ܕܗܒܐ. ܬܐ ܐܝܩܪܐ ܕܡܢܝ؟ ܬܐ ܐܝܩܪܐ ܕܡܪܝܐ ܐܠܗܐ. ܠܐ ܟܠ ܡܢܕܝ ܝܠܗ ܡܩܘܕܫܐ، ܟܠ مندي ܝܠܗ ܡܢ ܓܒܐ ܕܒܪܢܫܐ. ܗܘ ܡܢܕܝ ܐܓܪܢ ܓܒܐ ܕܒܪܢܫܐ ܝܠܗ ܒܝܗܒܠܗ ܬܐ ܡܢܝ؟ ܝܠܗ ܒܝܗܒܠܗ ܬܐ ܡܪܝܐ ܐܠܗܐ. ܗܕܟܐ ܗܡ ܩܒܘܬܐ، خيمة، ܕܡܘܫܐ، ܟܒܝܪܐ ܡܢܕܝܢ̈ܐ ܪܒܐ ܒܓܘܗ ܐܝܬ ܗܘܐ ܘܝܗܘܐ ܥܒܝܕܐ ܡܢ ܕܗܒܐ. مذبحة ܕܪܝ ܗܘܐ ܒܣܡܐ بخور ܒܓܘܗ ܘܝܗܘܐ ܡܢ ܕܗܒܐ. بالضبط. ܦܐ ܚܙܝ ܕܗܒܐ دائما ܝܠܗ ܡܘܦܠܚܐ ܬܐ ܡܢܝ؟ ܡܢܕܝܢ̈ܐ ܕܒܪܢܫܐ ܕܟܐ ܡܦܠܚ ܠܗܝ ܬܐ ܐܝܩܪܐ ܕܡܪܝܐ ܐܠܗܐ. لأنه ܚܫܚ ܝܠܗ ܡܪܝܐ ܐܠܗܐ ܟܕ ܝܗܒܚ ܠܗ ܡܢܕܝܢ̈ܐ ܕܝܠܗ ܐܓܪܢ. ܠܐ ܒܣ ܕܗܒܐ، لكن ܬܕ ܝܗܒܚ ܠܗ ܗܡ ܐܓܢܬܐ ܐܕܝܢ. ܗܕܟ ܝܠܗ. ܒܐܬܚ ܠܡܘܪܐ. ܡܘܪܐ ܝܠܗ ܪܡܙܐ ܕܚܫܐ. ܝܠܗ ܪܡܙܐ ܕܛܥܢܐ، ܕܡܣܝܒܪܢܘܬܐ. ܝܫܘܥ ܛܥܢܗ ܟܒܝܪܐ ܚܫܐ. ܝܫܘܥ ܦܝܫܠܗ ܡܥܘܠܩܐ ܐܠ ܕܨܠܝܒܐ ܡܣܒܒ ܚܛܗ̈ܐ ܕܝܢ. ܒܕܡ، ܝܥܢܝ ܡܘܪܐ، ܝܠܗ ܚܫܐ ܥܘܕܒܐ ܕܡܪܢ ܝܫܘܥ ܡܫܝܚܐ، ܕܟܡ ܛܥܢܝ ܡܒܕܠܢ ܒܦܪܝܫܘܬܐ ܥܠ ܕܨܠܝܒܐ ܕܝܗ. ܦܐ يا ريت أنه ܟܠ ܒܪܢܫܐ ܬܕܟܪ ܡܗܐ ܛܥܢ ܝܫܘܥ ܡܒܕܠܢ. ܐܡܝܢ. ܘܟܕ ܛܥܢ ܝܫܘܥ ܡܒܕܠܢ، بمعنى ܚܘܒܐ ܝܠܗ ܐܘܐ ܕܟܐ ܛܥܢ. أكيد. ܚܘܒܐ ܕܐܠܗܐ ܠܐ ܟܐ ܐܬܐ ܠܘܨܘܦܐ، ܠܐ ܟܐ ܚܕ، ܟܐ ܒܥܐ ܠܢ ܡܪܝܐ ܐܠܗܐ، ܟܐ ܒܥܐ ܟܠ ܚܕ ܚܕ ܡܢܢ. ܐܝܡܐ ܚܘܒܐ ܒܘܫ ܪܒܐ ܡܢ ܐܗܐ ܐܕܝ ܕܝܗܒܠ ܕܝܗܒܚ ܒܪܘܢܐ ܩܐ ܒܘܬ ܚܛܪ ܦܘܪܩܢܐ ܕܒܪܢܫܐ. ܠܘܒܢ، وكبيرة، ܠܘܬܐ. ܬܪܝ ܡܢܕܝܢ̈ܐ ܪܫܢܝܐ ܐܝܬܢ. ܡܨܚ ܐܡܪܚ ܝܥܢܝ بخور. بخور، بخور. ܒܣܡܐ. ܝܠܗ ܢܝܫܢ ܕܩܝܡܬܐ. ܘܝܠܗ ܢܝܫܢ ܕܨܠܘܬܐ. دائما ܒܗܝܟܠܐ ܒܥܬܝܩܬܐ ܥܒܕܝ ܗܘܘ بخور. بخور ܐܝܟܐ ܟܐ ܣܩ؟ ܡܢ ܐܪܥܐ ܟܐ ܣܩ ܠܐܝܟܐ؟ ܠܥܠ، ܠܫܡܝܐ. ܒܣ ܐܝܬ ܟܐ ܡܚܕܬ فحم. ܟܐ ܡܚܕܬ ܩܝܣܐ. ܒܣ ܡܐ ܪܝܚܐ ܟܐ ܝܗܒܠ؟ ܒܣܝܡܐ. ܐܕ ܪܝܚܐ ܒܣܝܡܐ ܠܐ ܝܠܗ ܪܝܚܐ ܒܣܝܡܐ ܕܐܪܥܐ. ܕܫܡܝܐ. ܝܠܗ ܪܝܚܐ ܒܣܝܡܐ ܕܫܡܝܐ. ܝܠܗ ܒܣܩܐ ܠܫܡܝܐ. ܝܠܗ ܒܩܝܡܐ، كأنه ܡܢ ܡܢܕܝ ܡܝܬܐ، ܡܢ ܡܢܕܝ ܐܝ ܕܝܬ ܡܘܩܘܕܐ، ܒܣ ܝܠܗ ܒܩܝܡܐ ܚܕ ܡܢܕܝ ܐܚܪܢܐ ܚܕܬܐ، ܕܝܠܗ بخور، ܥܛܪܐ ܕܒܣܡܐ ܛܒܐ. ܥܛܪܐ ܕܒܣܡܐ ܛܒܐ. ܦܐ كأنه ܝܠܗ ܡܚܟܘܝܐ ܐܠ ܫܦܝܪܘܬܐ، ܐܠ ܫܘܦܪܐ ܕܐܠܗܐ. ܘܐܕ ܡܢܕܝ ܟܡ ܥܒܕ ܠܗ ܛܠܢ ܝܫܘܥ. ܘܟܕ ܐܡܝܪܗ ܡܪܝ ܦܘܠܘܣ ܒܓܘ ܐܓܪܬܐ ܕܝܗ ܬܐ ܒܢܝ̈ ܐܦܣܘܣ، ܝܠܗ ܒܐܡܪܐ: ܪܚܘܫܘܢ ܒܪܚܘ ܕܚܘܒܐ، ܕܐܟܝ ܕܟܡ ܒܥܐ ܠܢ ܝܫܘܥ، ܘܠܗ ܓܢܗ ܗܡ ܒܕܠܢ ܩܘܪܒܢܐ ܘܕܒܚܬܐ ܬܐ ܐܠܗܐ، ܡܚܕܝܓܐ ܕܥܛܪܐ ܒܣܝܡܐ. ܥܛܪܐ ܒܣܝܡܐ. ܒܕܡ ܐܘܐ بخور ܡܢܝ ܦܝܫܠܗ؟ ܦܝܫܠܗ ܡܘܬܐ ܘܩܝܡܬܐ ܕܡܪܢ ܝܫܘܥ ܡܫܝܚܐ. لكن ܗܡ ܡܙܡܘܪܐ ܕ141 ܟܐ ܐܡܪ بخور، ܠܘܬܐ، ܟܡ ܚܟܝܐ ܠܢ ܐܘ ܟܡ ܕܡܝܐ ܐܠ ܕܨܠܘܬܐ. ܗܕܟ ܐܡܝܪܗ ܕܘܝܕ ܢܒܝܐ: ܫܘܕ ܝܪܡܐ، ܫܘܕ ܩܝܡܐ ܨܠܘܬܐ ܐܕܝ، ܡܚܕܝܓܐ ܕܥܛܪܐ ܩܡܘܟ ܝܐ ܡܪܝܐ ܐܠܗܐ. ܡܚܕܝܓܐ ܕܥܛܪܐ. ܘܐܘ ܡܙܡܘܪܐ ܟܠ ܝܘܡ ܐܚܢܝ ܛܟܣܐ ܕܝܢ ܟܡ ܨܠܘܚ ܠܗ ܒܓܘ ܕܡܪܝܐ ܩܪܝܬܐ ܚܕ ܬܥܢܝܢ. ܐܝܟ ܥܛܪܐ، ܐܝܟ ܥܛܪܐ. ܟܠ ܐܢ ܕܫܢ̈ܐ، ܐܡ ܕܚܕܕܐ، ܐܠܗܐ ܝܠܗ ܕܗܒܐ ܒܓܘ ܦܪܨܘܦܐ ܕܡܢܝ؟ ܕܡܪܢ ܝܫܘܥ ܡܫܝܚܐ. ܕܛܥܢܐ ܚܫܐ ܘܦܝܫܠܗ ܡܥܘܠܩܐ ܥܠ ܕܨܠܝܒܐ. ܝܠܗ ܡܘܪܐ ܩܐ ܕܡܚܠܨ ܠܢ. ܡܚܠܨ ܟܠ ܚܕ ܚܕ ܡܢܢ. ܟܠ ܚܕ ܐܕܝܘܡ ܡܬܚܡܠ ܒܓܢܗ، ܝܫܘܥ ܐܬܐ ܠܗ ܡܒܕܠܝ، ܐܢܐ ܡܒܕܠܝ. ܝܫܘܥ ܟܡ ܒܥܐ ܠܝ. ܡܨܐ ܫܩܠ ܠܗ ببعد فردي وليس عام، ܣܒܒ ܟܠ ܚܕ ܒܪܢܫܐ ܐܚܢܝ ܡܥܢܝ ܝܠܗ بالخلاص. ܡܫܟܠܬܢ ܐܝܐ ܝܠܗ. وكأنه ܝܫܘܥ ܐܬܐ ܠܗ ܬܐ ܥܠܡܐ ܟܠܗ ܘܐܢܐ ܠܝܬ ܠܝ علاقة ܒܓܘܗ. ܠܐ، ܝܫܘܥ ܐܬܐ ܠܗ. ܟܠ ܚܕ ܡܢܢ ܝܠܗ مشمول برسالة وفداء ܕܡܪܢ ܝܫܘܥ ܡܫܝܚܐ. علاقة شخصية. ܝܫܘܥ ܥܡ ܕܟܠ ܚܕ ܚܕ ܡܢܢ. ܝܫܘܥ ܡܝܬ ܠܗ ܡܒܕܠܝ. ܝܫܘܥ ܦܝܫܠܗ ܗܘܝܐ ܡܒܕܠܝ. ܝܫܘܥ ܝܠܗ ܒܩܪܝܝ. ܘܟܠܢ ܥܡ ܕܚܕܕܐ. ܗܝܓܗ ܥܡ ܕܝܗ. ܘܗܕܟ، ܝܥܢܝ، ܠܘܬܐ ܝܠܗ ܥܛܪܐ ܕܒܣܡܐ. ܨܦܝܝ ܪܒܝ، ܗܪ ܦܝܫܐ ܓܘ ܕܝܗ ܫܫܠܬܐ. ܐܡܪܢ سلسلة. ܐܬܝܬܐ ܕܡܓܘܫ̈ܐ ܘܣܘܟܠܐ ܡܥܢܐ ܕܝܗ ܘܐܢܝ ܬܠܬܐ ܫܘܟܢ̈ܐ، ܕܗܒܐ ܘܡܘܪܐ ܘܠܘܬܐ. ܡܛܚ ܠܐܕܝܘܡ ܝܘܡܐ، ܘܪܐ ܐܡܪܚ ܒܕܪܐ ܚܕܬܐ، ܟܕ ܡܣܩܠܚ ܠܗ ܒܬܘ̈ܬܢ ܘܥܘܡܪ̈ܢܢ ܒܝܘܡܐ ܕܡܘܠܕܐ ܒܕܝ ܐܝܠܢܐ ܕChristmas ܘܕܪܚ ܐܠܗ ܚܕܟܡܐ ܣܩܠܐ ܦܪ̈ܝܫܐ ܦܪ̈ܝܫܐ، ܟܬܢܐ ܒܠܟܐ ܕܝܠܗ ܪܡܙܐ ܕܬܠܓܐ، ܟܘܟܒܐ ܒܠܟܐ ܕܝܠܗ ܪܡܙܐ ܕܗܘ ܟܘܟܒܐ ܕܩܡ ܚܙܝ ܠܗ ܡܓܘܫ̈ܐ، ܘܡܢܕܝܢ̈ܐ ܐܚܪ̈ܢܐ. ܐܢܝ ܗܡܘܢܐ ܝܘܢ ܕܐܦܢ ܝܠܗ ܚܕܟܡܐ ܪܡܙܐ ܕܐܝܬܠܗܘܢ ܚܕܟܡܐ ܣܘܟܠܐ ܕܓܢܝܗܝ. ܡܐ ܛܒܐ ܡܐ ܫܦܝܪ ܡܢܗܪܬ ܠܢ ܒܘܬ ܕܐܢܝ ܪܒܝ. ܩܕܝܫܘܬܐ ܕܡܪܢ ܦܦܐ ܒܢܕܝܟܬܘܣ ܟܬܚܪܐ، ܝܥܢܝ، ܒܐܢܝ ܟܪܘܙܘܬܐ ܐܕܝܐ ܐܠ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܨܦܝܝ. ܘܟܐܡܪ، ܐܝܐ ܐܝܠܢܐ ܕܟܐ ܕܪܚ ܠܗ ܐܚܢܝ ܒܓܘ ܒܬ̈ܐ ܕܝܢ، ܒساحات، ܒܥܘܡܪ̈ܐ ܕܝܢ، ܒܥܕܬ̈ܐ ܕܝܢ، ܒܕܝܪ̈ܘܬܐ ܕܝܢ، ܝܠܗ مختصر ܕܐܘܢܓܠܝܘܢ ܒܪܡܙܐ. ܝܥܢܝ كأنه ܐܝܐ ܕܐܝܠܢܐ ܒܪܡܙܐ ܕܝܗ، ܒܐܢܝ ܡܢܕܝܢ̈ܐ ܕܟܐ ܕܪܚ ܠܗ، ܕܟܐ ܡܥܠܩܚ ܠܗ ܒܓܘܗ، ܟܠ ܚܕ ܡܢܝܢ ܟܐ ܬܚܪܢ ܚܕ ܡܢܕܝ ܡܢ ܚܝ̈ܐ ܕܡܪܢ ܝܫܘܥ ܡܫܝܚܐ. ܪܒܐ ܨܦܝܝ. مجملة، ܟܠܗ ܐܝܠܢܐ ܝܠܗ ܟܬܒܐ ܩܕܝܫܐ. ܝܥܢܝ ܚܕ توضيح ܠܕܐܝܐ جملة ܪܒܝ، ܩܕ ܒܘܫ ܡܛܝܐ فكرة ܩܐ ܚܙܝܢ̈ܐ ܚܒܝܒ̈ܐ، ܝܥܢܝ ܫܩܘܠ ܬܪܝ ܬܠܬܐ دقيقة ܟܡܐ ܕܟܒܬ ܡܢܗܪܢ ܒܘܬ ܕܝܗ. ܐܝܠܢܐ ܕܟܐ ܕܪܚ ܠܗ، ܘܐܢܝ ܡܢܕܝܢ̈ܐ ܕܟܐ ܕܪܚ ܠܗ، جرس ܝܠܗ، رباط ܝܠܗ، ܒܒܐ ܢܘܐܝܠ ܝܠܗ، ܒܒܐ ܢܘܐܝܠ، ܟܬܢܐ، ܟܬܢܐ ܝܠܗ، ܟܘܟܒܐ. كبيرة ܡܢ ܕܐܢܝ ܝܠܗ. ܝܥܢܝ ܐܢܐ ܕܐܗܐ ܝܘܢ مجموعة ܕܚܙܐ ܠܢ ضمن ܕܐܢܝ ܟܪܘܙܘܬܐ، ܟܠܗ ܝܠܗ ܕܡܬܠܬܐ ܕܪ̈ܚܡܐ ܦܦܐ ܟܡ ܫܩܠܢ ܡܢ ܕܐܗܐ ܟܬܒܐ. ܘܐܟܐ ܩܕܝܫܘܬܐ ܕܡܪܢ ܦܦܐ ܒܢܕܝܟܬܘܣ ܟܐ ܝܗܒܠ ܠܗ ܟܠܗ معاني ܐܕܝܐ. ܐܢ ܟܠܗ ܩܪܘܚ ܠܗ، ܟܠܗ ܦܗܡܘܚ ܠܗ، ܒܐܡܪܚ ܐܝ ܐܘܢܓܠܝܘܢ ܝܠܗ، ܒܬܪܙ، بشكل، ܒܚܕ ܨܘܪܬܐ ܕܐܝܠܢܐ. ܘܡܢܕܝ ܕܝܠܗ ܡܥܘܠܩܐ ܒܓܘܗ. ܪܒܐ ܨܦܝܝ. ܦܐ يا ريت أنه ܡܗܘܝܡܢ̈ܐ ܐܕܝܐ، ܬܕܡܬܚܡ ܠܝ ܒܐܝܐ ܐܝܠܢܐ، ܠܐ ܝܠܗ ܚܕ ܡܢܕܝ مدني، ܠܐ ܝܠܗ ܚܕ ܡܢܕܝ من عادات وتقاليد أو ثقافات الشعوب. وإنما ܝܠܗ ܡܢܕܝ بعد إيماني، ܐܝܬ ܠܗ بعد لاهوتي، ܐܝܬ ܠܗ بعد روحي. ܦܐܝܡܢ ܕܟܠܘܟ ܩܡ ܡܓܪܐ ܓܦܝܬܐ، ܘܐܝܡܢ ܕܟܠܘܟ ܩܡ ܐܝܠܢܐ ܕChristmas، ܝܘܚ ܐܚܢܝ ܒܚܝܪܐ، ܒܩܪܝܐ، ܡܬܚܡܘܠܐ ܒܬܢܝܬܐ ܕܐܠܗܐ ܕܝܠܗ ܒܟܬܒܐ ܩܕܝܫܐ. ܘܐܘܢܓܠܝܘܢ تحديدا ܝܠܗ ܚܕ ܛܘܦܣܐ، ܚܕ ܨܘܪܬܐ ܬܐ ܗܝܡܢܘܬܢ ضمن ܟܬܒܐ ܕܐܘܢܓܠܝܘܢ. ܦܐ ܡܫܪܘܚ ܠܗ ܡܗܐ ܐܝܒܐ ܐܝܠܢܐ. ܝܠܗ ܟܘܟܒܐ. ܟܘܟܒܐ ܕܐܗܐ ܕܚܝܠܢ ܐܚܢܝ ܟܘܟܒܐ ܕܗܘ ܗܘܝܐ ܒܪܚܫܐ ܩܕܡܝܐ ܩܕܡܝܐ ܡܢ ܡܓܘܫ̈ܐ. ܡܢܝ ܝܠܗ ܟܘܟܒܐ؟ ܡܢܝ ܕܗܘ ܟܘܟܒܐ؟ ܒܩܕܡܝܬܐ ܐܝܬ ܗܘܐ ܚܕܐ ܬܚܡܠܬܐ أنه ܟܠ ܐܢܫܐ ܪܒܐ ܐܝܬ ܚܕ ܟܘܟܒܐ. ܒܣ ܗܘ ܝܗܘܐ ܟܠܝܐ. ܚܙܝ ܗܘܐ ܐܢܫ̈ܐ ܐܝ ܟܘܟܒܐ ܒܗܘܪܐ ܝܠܗ. ܒܣ ܟܘܟܒܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܗܘܪܐ ܒܘܫ ܡܢ ܟܠܝܗܝ، ܗܘܐ متحرك، ܒܪܚܫܐ ܗܘܐ. ܡܢ ܗܕܟ ܗܘ ܦܝܫܠܗ ܩܕܡܝܐ ܕܡܓܘܫ̈ܐ، ܘܠ ܕܟܠܐ ܠܥܕܬܐ ܠܓܦܝܬܐ ܕܒܝܬ ܠܚܡ. ܐܢ ܟܠ ܡܠܟܐ ܐܝܬ ܟܘܟܒܐ، ܒܣ ܐܕܝ ܡܠܟܐ ܕܡܠܟ̈ܐ. ܡܠܟܐ ܕܡܠܟ̈ܐ. ܟܘܟܒܐ ܕܝܗ ܦܪܝܫܐ ܝܠܗ. ܟܘܟܒܐ ܕܝܗ ܗܘܝܐ ܦܪܝܫܐ. ܐܝܬܢ لون ܣܡܘܩܐ. ܕܡܐ. أكيد ܕܡܐ. ܝܠܗ ܗܘ لون ܩܕܡܝܐ ܕܥܐܕܐ ܕChristmas. ܒܚܙܝܬ ܒܥܕܬܐ ܟܕܪܝ ܘܪܕܐ ܟܗܘܐ ܣܡܘܩܐ. ܒܚܙܝܬ ܒܐܝܠܢܐ ܪܒܐ ܐܝܒܗ ܡܢ ألوان ܣܡܘܩܐ. ܬܕ ܡܕܟܪܢ ܒܥܐܕܐ ܘܚܕܬܐ، ܒܗܘ ܕܡܐ ܕܡܪܢ ܝܫܘܥ ܡܫܝܚܐ ܟܡ ܫܦܟ ܠܢ ܒܕܠܢ. ܦܝܫ ܫܦܝܚܐ ܒܕܠܢ. ܓܢܗ ܝܗܒ ܠܢ ܒܕܠܢ. ܝܫܘܥ ܚܝ̈ܐ ܕܝܗ، ܕܡܐ ܕܝܗ ܝܠܗ ܬܕ ܩܢܘܟ ܐܚܢܝ، ܬܕ ܡܚܨܠܘܟ ܐܠ ܕܚܝ̈ܐ ܐܒܕܝܢܝ̈ܐ. ܚܙܝ ܡܐ ܚܘܒܐ ܪܒܐ ܕܐܠܗܐ ܕܝܠܗ ܒܝܗܒܐ ܠܗ ܟܠ ܚܕ ܚܕ ܡܢܢ. ܐܝܬܢ ܚܕ لون ܐܚܪܢܐ ܕܝܠܗ لون ܕܬܪܝ، لون ܕܐܝܠܢܐ، ܕܝܠܗ الأخضر، ܝܪܘܩܐ. ܝܪܘܩܐ. دائما ܒܪܢܫܐ ܐܝܡܢ ܕܚܙܐ ܡܢܕܝ ܝܪܘܩܐ، ܟܕܥܪ ܠܓܘܢܩܘܬܐ ܕܝܗ. بهار، ربيع. ܟܠ ܚܝ̈ܐ. ܝܥܢܝ ܚܘܕܬܐ، تجدد ܐܡܪܚ، ܚܝܘܬܐ ܚܕܬܐ. ܗܕܟܐ ܝܠܗ، ܝܠܗ ܓܘܢܩܘܬܐ. ܝܠܗ ܡܪܝܐ ܐܠܗܐ ܕܝܠܗ ܒܝܗܒܐ ܠܗ ܒܘܪܟܬܐ ܕܝܗ، لأنه ܕܠܐ ܡܛܪܐ، ܕܠܐ ܡܝܐ، ܐܪܥܐ ܦܝܫܐ ܝܒܫܬܐ. ܡܝܬܐ. ܒܪܢܫܐ ܟܦܢ، ܒܪܢܫܐ ܒܕ ܗܠܟ. لكن ܚܙܝ ܡܪܝܐ ܐܠܗܐ، ܡܛܪܐ ܕܝܗ، ܒܘܪܟܬܐ ܕܝܗ، ܟܫܒܩ ܐܪܥܐ ܕܟܪܬܐ ܬܕ ܚܝܐ. ܒܪܢܫܐ ܬܕ ܚܝܐ. ܚܝܘܢ̈ܐ، ܒܪܝܬܐ ܟܠܗ ܬܕ ܚܝܐ ܕܟܪܬܐ. ܒܕܡ لون ܝܪܘܩܐ ܝܠܗ دائما لون الشباب، ܕܐܡܘܬ، ثورة، ܝܠܗ ܕܚܕܬܘܬܐ، ܘܝܠܗ ܗܘ لون ܒܘܫ ܦܪܝܣܐ ܒܓܘ ܒܪܝܬܐ، ومع كل الأسف ܐܕܝܘܡ ܒܪܢܫܐ ܐܕ ܝܪܩܘܬܐ ܝܠܗ ܒܩܛܥܐ، ܝܠܗ ܡܘܩܘܕܐ ܬܐ ܚܛܪ ܬܡܗܐ. ܝܥܢܝ ܐܠܗܐ ܫܘܚܛܐ ܠܗ ܒܝܗܒܐ ܠܢ ܐܢ ܒܝܗܒܐ ܠܢ ܫܘܦܪܐ ܘܫܦܝܪܘܬܐ، ܒܝܗܒܐ ܠܢ ܫܘܦܪܐ ܘܫܦܝܪܘܬܐ، ܘܐܚܢܝ ܝܘܚ ܡܩܘܕܐ ܐܕ ܡܢܕܝ ܕܡܪܝܐ ܐܠܗܐ ܕܝܠܗ، ܡܢ ܗܕܟ ܩܕܝܫܘܬܐ ܕܦܦܐ ܦܪܢܣܝܣ ܟܒܝܪܐ ܩܪܐ ܗܘܐ ܪ̈ܫܢܐ ܕܥܠܡܐ، ܕܕܘܠܬܐ، ܕܐܬܪ̈ܘܬܐ، ܕܪܘ ܒܠܐ ܠܝܡܢ ܐܪܥܐ. ܝܡܢ ܝܠܗ ܐܪܥܐ. ܐܢ ܐܚܢܝ ܠܐ ܕܪܐ ܠܢ ܒܠܐ ܠܝܡܢ ܐܪܥܐ، ܐܚܢܝ ܙܝܠܘܚ ܡܝܬܘܚ. ܪܒܝ، ܐܦ ܝܘܠܦܢܐܝܬ علميا، ܐܕܝܘܡ ܝܘܡܐ ܒܚܙܝܐ ܝܘܬ ܟܡܐ ܐܝܬܢ معاناة من موضوع التغير المناخي والانبعاثات والتصحر، حتى على مستوى بشري أرضي، علمي يعني. تمام. ܐܝܬܠܢ ܡܢܕܝ ܐܚܪܢܐ ܕܟܕܪܘܚ ܠܗ عادة ܒܓܘ ܐܝܠܢܐ ܕChristmas، ܝܠܗ ܪܒܛܐ. ܪܒܛܐ ܟܐ ܗܘܐ ܚܕ ܢܝܫܢ، ܝܠܗ ܪܡܙܐ ܕܐܣܘܪܐ ܚܕ ܥܡ ܕܐܚܪܢܐ. ܝܥܢܝ ܐܕܟܡ ܕܪܐ ܝܠܗ، ܟܐ ܒܒܪܢܫܘܬܐ ܟܠܗ ܕܗܘܝܐ ܐܣܝܪܬܐ ܚܕ ܥܡ ܕܚܕ. ܒܚܘܒܐ ܘܒܫܠܡܐ ܘܐܝܩܪܐ ܘܟܠܢ ܚܕܝܐ ܘܦܨܝܚܐ ܒܚܕܕܐ. ܐܚܘܢܘ̈ܬܐ ܘܚܬܘ̈ܬܐ ܘܥܡܐ ܘܐܡܘ̈ܬܐ ܘܟܠܝܗܝ ܐܡܐ ܕܚܕܕܐ. ܠܐ ܦܝܫ ܐܝܬܢ ܪܚܘܩܐ ܘܩܪܝܒܐ، ܠܐ. ܝܫܘܥ ܐܬܐ ܠܗ ܩܕ ܐܣܪܢ ܟܠܢ ܒܚܕܕܐ. ܗܘ ܐܚܘܢܢ ܪܒܐ ܘܐܚܢܝ ܐܚܘ̈ܬܐ ܕܚܕܕܐ. ܐܡܝܢ. ܐܝܬܠܢ ܡܢܕܝ ܐܚܪܢܐ، ܗܕܝܐ ܟܐ ܚܙܚ ܩܡ ܐܝܠܢܐ ܕܪܝ ܕܫܢܐ ܗܕܝܐ. ܓܘܢܐ ܫܦܝܪܐ. لكن ܟܢܫܘܟ ܐܚܢܝ ܩܡ ܡܐ ܕܟܐ ܝܗܒܚ هدية ܬܐ ܗܘ ܛܦܠܐ، ܗܘ ܛܠܝܐ ܕܦܝܫ ܠܗ ܗܘܝܐ ܒܓܦܝܬܐ ܕܒܝܬ ܠܚܡ. ܟܢܫܘܟ ܗܝ ܚܠܝܬܐ ܩܕܡܝܬܐ ܕܡܪܝܐ ܐܠܗܐ ܟܡ ܝܗܒܠ ܠܗ ܛܠܢ. ܐܝܘܐ، ܒܘܫ ܪܒܬܐ ܡܢ ܟܠ ܒܘܫ ܪܒܬܐ ܡܢ ܟܠ، ܘܕܠܐ ܟܐ ܐܬܝܐ ܠܘܨܘܦܐ. ܡܢܝ ܝܠܗ؟ ܝܫܘܥ ܡܫܘܕܪܐ ܒܪܘܢܗ. ܐܠܗܐ ܡܫܘܕܪܐ ܒܪܘܢܗ ܝܫܘܥ. ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܬܕ ܗܘܐ ܒܝܢܬܢ. ܬܕ ܥܪܒ ܐܝܕܢ ܘܬܕ ܡܘܣܩ ܠܢ ܓܒܐ ܕܒܒܐ ܫܡܝܢܐ. ܐܡܝܢ. ܠܝܬ ܚܠܝܬܐ ܒܘܫ ܪܒܬܐ ܡܢ ܗܝ ܕܐܠܗܐ ܟܡ ܝܗܒܠ ܠܗ ܛܠܢ. ܦܐ ܐܚܢܝ ܐܢ ܝܗܒܚ ܚܕܐ ܚܠܝܬܐ، ܐܢ ܝܗܒܚ ܚܕ ܡܢܕܝ، ܠܐ ܡܛܝܐ ܟܘ ܡܢܕܝ، ܠܐ ܟܐ ܡܛܝܐ أبداً. ܟܘ ܡܢܕܝ ܝܠܗ ܩܡ ܗܝ ܚܠܝܬܐ ܪܒܬܐ. ܐܢܐ ܒܐܘܐ ܣܘܟܠܐ ܪܒܝ، ܒܐܘܐ مفهوم ܒܥܝܢ ܚܬܡܢ ܐܕܝܘܡ ܐܝܐ ܚܠܩܬܐ ܒܬܪ ܡܐ ܕܦܪܩܬ ܡܢ ܡܢܗܪܬܐ ܕܐܢܝ ܪܡܙ̈ܐ. ܐܝܬܠܢ رموز ܐܚܪܢܐ، ܝܥܢܝ ܒܐܡܪܚ ܟܬܢܐ، قطن. قطن، نعم، ܓܒܐ ܕكبيرة ܡܢܢ. ܟܡܘܚ ܐܝ ܬܠܓܐ. ܬܠܓܐ ܝܠܗ، ܬܡܐ ܠܐ ܝܢܐ ܣܬܘܐ ܝܠܗ ܘܗܘܝܬܐ ܕܡܪܢ ܝܫܘܥ ܡܫܝܚܐ ܩܪܬܐ ܝܠܗ ܘܒܓܦܝܬܐ ܕܒܝܬ ܠܚܡ، ܘܬܡܐ ܟܐ ܐܬܐ ܬܠܓܐ. ܒܣ ܟܢܫܘܟ ܒܝܢ ܐܘܐ ܬܠܓܐ، لون ܕܝܗ ܝܠܗ ܚܘܪܐ. ܘܚܘܪܐ ܝܠܗ علامة ܕܩܕܝܫܘܬܐ. أكيد. ܡܢ ܕܐܟܐ ܝܠܗ ܒܩܪܝܐ ܟܠ ܚܕ ܡܢܢ ܬܕ ܦܝܫܚ ܩܕܝܫ̈ܐ، ܒܐܘܢܓܠܝܘܢ ܩܕܝܫܐ، ܐܢ ܒܥܬܝܩܬܐ ܘܐܢ ܒܚܕܬܐ، كبيرة ܓܗܬܐ ܩܪܐ ܠܢ. ܗܘܘ ܩܕܝܫ̈ܐ ܕܐܟܝ ܕܝܠܗ ܒܒܘܟܘܢ ܕܫܡܝܐ ܩܕܝܫܐ. ܗܘܘ ܟܡܝܠܐ ܕܐܟܝ ܕܝܠܗ ܒܒܘܟܘܢ ܕܫܡܝܐ ܝܠܗ ܟܡܝܠܐ. ܦܐ ܚܘܪܐ، لون ܕܚܘܪܐ، ܝܠܗ علامة ܩܕܝܫܘܬܐ، ܨܦܝܘܬܐ، ܝܠܗ ܠܒܐ نظيفة، ܕܟܝܘܬܐ، طهارة. ܕܟܝܘܬܐ، طهارة، ܟܠ ܐܢ ܡܢܕܝܢ̈ܐ، ܬܕ ܗܘܚ ܩܕܝܫ̈ܐ ܚܕ ܡܢ ܕܚܕ. ܐܝܐ ܡܢܗܪܬܐ ܟܠܗ ܝܗܘܐ ܪܒܐ ܒܣܡܬܐ ܘܪܒܐ ܫܦܝܪܬܐ ܪܒܝ. ܓܘ ܚܬܡܬܐ ܕܝܗ ܠܐܟܐ ܡܛܢ ܠܕܘ ܫܘܐܠܐ ܕܒܥܝܢ ܚܬܡܢ ܐܝܐ ܚܠܩܬܐ ܓܘܗ. ܐܚܢܢ ܗܕܝܐ ܝܗܒܠܢ ܚܕ ܣܗܡܐ ܒܣܝܡܐ ܡܢ ܕܐܗܐ ܚܠܩܬܐ، ܩܐ ܕܐܘܐ ܟܬܒܐ ܕܝܗܘܐ ܟܪܘܙܘܬܐ ܕܡܬܠܬܐ ܕܪ̈ܚܡܐ ܦܦܐ ܒܢܕܝܟܬܘܣ ܕ16، ܕܟܝܪܐ ܒܛܒܬܐ، ܐܠܗܐ ܝܗܒܠ ܠܗ ܢܝܚܐ ܘܪ̈ܚܡܐ ܘܫܠܡܐ ܘܚܝ̈ܐ ܐܒܕܝܢܝ̈ܐ ܩܐ ܪܘܚܗ. ܘܝܗܒܠܢ ܚܕ ܣܗܡܐ ܐܦ ܩܐ ܦܪܨܘܦܐ شخصياً، ܘܝܗܒܠܢ ܚܕ ܣܗܡܐ ܩܐ ܟܪܘܙܘܬܐ ܕܝܗ ܒܘܬ ܥܐܕܐ ܕܡܘܠܕܐ. ܪܒܝ، ܒܥܝܢ ܐܡܪܢ ܚܕ ܡܢܕܝ، ܝܥܢܝ ܝܠܗ ܐܢܢܩܝܐ، ܒܥܝܢ ܡܡܛܢ ܚܕ ܐܓܪܬܐ ܩܐ ܚܙܝܢ̈ܢ ܚܒܝܒ̈ܐ، ܩܐ ܟܢܫܐ ܕܡܗܝܡܢ̈ܐ. ܗܕܝܐ ܡܘܠܕܐ ܕܡܪܢ، ܚܫܒܢ ܐܝܬ ܪܒܐ ܒܘܥܕ̈ܐ، له عدة أبعاد، حدث الميلاد. ܐܝܬ ܚܕ ܒܘܥܕܐ ܐܡܪܚ ܠܗ ܬܐܘܠܘܓܝܐ، بعد لاهوتي، روحي، ܦܬܓܡܐ ܩܕܡܝܐ ܕܟܬܒܐ ܩܕܝܫܐ، الجملة الأولى، ܒܪܫܝܬ ܐܝܬܘܗܝ ܡܠܬܐ، في البدء كان الكلمة. ܘܗܠ ܩܢܘܢܐ ܕܗܝܡܢܘܬܐ ܕܢܝܩܝܐ 325، ܘܢܚܬ ܡܢ ܫܡܝܐ ܘܬܓܫܡ ܡܢ ܪܘܚܐ ܕܩܘܕܫܐ ܘܗܘܐ ܒܪܢܫܐ، بمعنى تجسد الكلمة. هذا البعد اللاهوتي. ܐܝܬܢ ܚܕ بعد طقسي، ديني، إيماني، ܙܠܬܢ ܠܥܘܡܪܐ، ܠܥܕܬܐ، ܫܩܠܬܐ ܕܩܘܪܒܢܐ ܩܕܝܫܐ، ܡܫܘܬܦܬܐ، ܡܫܪܟܬܐ ܦܓܪܐ ܘܕܡܐ ܕܡܪܢ، بعد كنسي، طقسي، ديني. ܐܝܬܢ ܚܕ بعد اجتماعي، ܐܝܐ ܕܐܡܝܪܐ ܠܢ ܐܚܢܢ، ܐܝܬܘܝܬܐ ܝܠܗ، ܐܝܟܠܐ ܥܡ ܕܚܕܕܐ، ܣܩܠܬܐ ܕܒܝܬܐ، ܦܨܝܚܐ ܥܡ ܕܚܕܕܐ، ܐܪܚܘܬܐ، زيارات ܝܠܗ، ܒܦܪܝܫܘܬܐ، بالضبط. ܚܝܪܐ ܠܡܣܟܢܐ، الفقيرة، ܕܠܝܬ ܕܘܟܬܐ، ܐܢ ܕܠܝܬ إمكانية، ܟܠ ܐܢܝ ܝܠܗ أبعاد ܗܘ ܕܒܣܝܡܐ ܕܩܡ ܥܕܪܢܬ ܠܝ ܡܗܝܪܬ ܠܝ ܒܗ. ܪܒܝ، ܒܥܝܢ ܡܛܢ ܠبعد ܐܚܪܢܐ، وماذا بعد؟ البعد الحياتي ܓܘ ܚܝܢ ܝܘܡܝ̈ܐ. ܐܪܐ ܗܠ ܡܘܠܕܐ ܕܡܪܢ ܝܠܗ 25، 12، ܘܗܠ ܪܫ ܫܢܬܐ 1 ܒܝܪܚܐ ܘܐܡܪܚ ܗܠ 6 ܒ1، ܥܐܕܐ ܕܐܚܘܢܘ̈ܬܢ ܒܢܝ̈ ܥܕܬܐ ܐܪܡܢܝܬܐ، ܐܢܐ ܝܘܡܢ̈ܐ ܝܠܗ ܐܚܟܝ ܥܐܕܐ ܕܡܘܠܕܐ، ܘܝܠܗ ܗܝ ܙܠܬܢ ܠܥܘܡܪܐ ܘܫܩܠܬܐ ܕܩܘܪܒܢܐ، ܘܝܠܗ ܗܝ ܡܣܩܠܬܐ ܕܒܝܬܐ ܘܡܒܪܟܬܐ ܩܐ ܚܕܕܐ ܙܠܬܐ ܘܐܬܝܬܐ ܘܡܗܝܪܬܐ ܕܡܣܟܢ̈ܐ. ܨܦܝܝ ܫܢܬܐ ܐܚܪܬܐ ܟܠܗ، ܐܝܟܐ ܝܠܗ ܡܘܠܕܐ ܓܘ ܚܝܘܬܢ؟ ܐܘܠ ܫܘܐܠܝ. ܐܝܡܢ ܕܡܕܡܚ ܠܗ ܓܢܢ ܒܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܒܬܪ ܗܘܝܬܐ، ܬܪܝ ܢܩܠ̈ܐ ܟܐܡܪ ܒܐܘܢܓܠܝܘܢ ܕܠܘܩܐ. لأنه ܠܘܩܐ ܒܘܫ ܟܐ ܡܚܟܐ ܐܠܬ ܛܠܝܘܬܐ، ܐܠܬ طفولة ܕܡܪܢ ܝܫܘܥ ܡܫܝܚܐ. ܬܪܝ ܓܗ̈ܬܐ ܟܐܡܪ، ܘܝܫܘܥ ܪܘܝܐ ܝܗܘܐ ܒܓܘ ܩܘܡܬܐ ܘܛܝܒܘܬܐ ܘܢܥܡܐ ܘܚܟܡܬܐ. وحكمة. ܐܚܢܢ ܐܢ ܡܚܘܝܪܢ ܝܫܘܥ ܒܗܘܝܬܐ ܕܝܢ ܝܘܡܐ ܕ15 ܒܝܪܚܐ، ܙܠ ܠܢ ܠܥܕܬܐ ܘܫܡܥ ܠܢ ܪ̈ܙܐ ܩܕܝܫ̈ܐ ܘܡܫܘܪܟ ܠܢ ܒܨܠܘ̈ܬܐ ܘܫܩܠ ܠܢ ܩܘܪܒܢܐ ܩܕܝܫܐ، ܐܢ ܠܐ ܪܚܫܚ ܥܡܗ، ܡܬܡܡܚ. 16 ܘ17 ܘܚܕ ܒܝܪܚܐ ܘܝܪܚܐ ܬܪܝ ܘܝܪܚܐ ܬܠܬܐ ܘܝܪܚܐ ܕܐܪܒܥܐ. ܬܡܢܝܐ ܫܢ̈ܐ. ܘܬܕܪܐ ܘܚܡ ܐܚܢܝ ܒܓܘ ܢܥܡ ܘܓܘ ܚܟܡܬܐ. ܝܫܘܥ ܠܐ ܝܠܗ ܗܘܝܐ ܒܝܢܬܢ. ܦܐܫ مجرد تقليد اجتماعي. ܦܐܫ ذكرى. ܐܢܐ ܡܫܘܪܟ ܠܝ ܒܐܡܬ، ولربما ܟܒܝܪܐ ܓܗ̈ܬܐ ܦܝܫܐ ܗܡ ܐܝܐ ܫܪܝܟܘܬܐ ܕܝܢ ܒܓܘ ܪܙܐ ܕܝܘܡܐ ܕܥܐܕܐ ܕܡܘܠܕܐ ܕܡܪܢ، ܡܢ ܢܟܦܐ ܕܝܢ، ܠܐ ܟܝܕܥܚ. بس المهم أنه أداء واجب. أداء واجب. ܒܣ ܐܚܢܝ ܠܐ، ܟܐ ܒܥܚ ܬܕ ܩܪܒܚ، ܬܕ ܡܫܪܟܚ، ܘܒܢܝܬܐ ܕܟܐ ܒܥܚ ܬܕ ܡܚܕܬܚ ܓܢܢ. ܐܡܝܢ. ܬܕ ܪܘܚ ܥܡ ܕܝܫܘܥ ܒܓܘ ܩܘܡܬܐ، ܓܘ ܢܥܡܐ، ننمو في القامة والنعمة والحكمة. بالضبط، ܪܒܝ، ܒܣܡܐ ܓܢܘܟ. ܐܝܒܢ ܬܕ ܐܡܪܚ ܚܕܟܡܐ ܡܢ ܕܐܢܐ ܐܚܪܢܐ، ܬܕ ܥܝܫܚ ܠܗ ܗܘܝܬܐ ܕܡܪܢ ܒܓܘ ܚܝ̈ܐ ܕܝܢ. لأنه ܗܝܡܢܘܬܐ ܡܫܝܚܝܬܐ ܠܐ ܝܠܗ نظريات، ܠܐ ܝܠܗ ايديولوجيات. تطبيق، تجسيد، ܡܓܫܡܢܬܐ. ܝܠܗ، ܡܪܝ ܝܥܩܘܒ ܒܐܓܪܬܐ ܕܝܗ ܟܐܡܪ، ܡܚܙܝ ܠܝ ܗܝܡܢܘܬܘܟ ܒܓܘ ܥܒܕܐ ܕܝܘܟ. ܦܘܠܚܢܝ. ܗܝܡܢܘܬܐ ܒܛܠܬܐ ܝܠܗ ܕܠܐ ܥܒܕܐ. ܗܝܡܢܘܬܐ ܒܛܠܬܐ ܕܠܐ ܥܒܕܐ. ܡܐ ܟܐ ܒܥܐ ܡܢܢ ܡܪܢ ܝܫܘܥ ܡܫܝܚܐ ܒܗܘܝܬܐ ܕܝܗ؟ ܝܘܠܦܢܐ ܕܥܕܬܐ ܩܕܝܫܬܐ ܡܐ ܟܐܡܪ ܛܠܢ، ܕܝܠܗ ܝܡܢ، ܕܝܠܗ ܡܠܦܢܝܬܐ ܛܠܢ؟ ܡܐ ܟܐ ܒܥܐ ܡܢܢ ܒܐܕܝ ܥܕܬܐ، ܒܐܕܝ ܥܐܕܐ؟ ܟܐ ܒܥܐ ܬܕ ܗܘܚ ܐܚܢܝ ܕܐܟܝ ܕܡܪܝܐ ܐܠܗܐ ܟܡ ܒܥܐ ܠܢ، ܘܢܚܬ ܠܗ ܡܢ ܥܠܝܘܬܐ ܕܝܗ ܒܐܕ ܡܟܝܟܘܬܐ، ܬܕ ܦܐܫ ܚܕܡܐ ܛܠܢ، ܡܫܡܫܢܐ ܛܠܢ، ܡܚܠܠ ܠܗ ܐܩܠܬܢ ܝܘܡܐ ܕܚܡܫܒܫܒܐ ܕܦܨܚܐ. ܗܕܟ ܐܚܢܝ ܬܕ ܒܥܘܚ ܚܕ ܚܕ، ܘܗܕܟܐ ܒܕ ܗܘܝܬܘܢ ܬܠܡܝ̈ܕܐ ܕܝܗ ܐܝܡܢ ܬܕ ܒܥܘܬܘܢ ܚܕ ܚܕ. ܚܕ ܡܢܘܟܘܢ ܡܚܒ ܐܚܪܢܐ. ܡܒܬܪ ܡܐ ܕܚܠܨ ܠܗ ܡܢ ܚܠܘܠܐ ܕܐܩܠܬ̈ܐ ܕܬܠܡܝ̈ܕܐ ܕܝܗ ܡܪܢ يشوع مشيحا ܐܡܝܪܗ، ܕܐܟܝ ܕܐܢܐ ܥܒܕ ܠܝ ܛܠܘܟܘܢ، ܥܒܘܕܘܢ ܐܗܐ، ܐܚܬܘܢ لازم ܬܕ ܥܒܕܘܢ. ܗܘܝܬܘܢ ܡܟܝܟ̈ܐ ܚܕ ܥܡ ܕܐܚܪܢܐ. ܐܚܢܝ ܐܕܝܘܡ مع كل الأسف، ܐܝܡܢ ܕܟܕ ܐܡܪ ܐܢܐ ܝܘܢ ܪܒܐ، ܐܝܡܢ ܕܟܕ ܐܡܪ ܐܢܐ ܝܘܢ ܩܕܡܝܐ. ܐܝܬܢ تنافس، منافسة. ܡܢ ܒܪܢܫܘܬܐ ܕܬܢܝܬܐ ܕܐܠܗܐ، تجسد كلمة الله، ܐܝܟ ܫܒܩܐ ܠܢ ܬܕ ܢܟܪܚ ܓܢܢ، ܬܕ ܗܘܚ ܡܟܝܟ̈ܐ. ܐܡܝܢ. ܒܪܢܫܐ ܐܝܡܢ ܬܕ ܚܙܐ ܓܢܗ ܕܝܠܗ ܡܠܝܐ، ܠܐ ܦܝܫ ܝܠܗ ܣܢܝܩܐ ܪܒܝ ܫܠܝܡܘܢ. ܠܐ ܦܝܫ ܝܠܗ ܣܢܝܩܐ ܠܫܒܒ̈ܐ. ܠܐ ܦܝܫ ܝܠܗ ܣܢܝܩܐ ܠܡܪܝܐ ܐܠܗܐ. ܚܛܝܬܐ ܕܒܪܢܫܐ ܕܐܟܝ ܕܐܡܪ ܗܘܐ ܩܕܝܫܘܬܐ ܕܡܪܢ ܦܦܐ ܦܘܠܘܣ ܕܐܫܬܐ، ܦܘܠܘܣ السادس. ܐܡܪ ܗܘܐ ܚܛܝܬܐ ܪܒܬܐ ܕܒܪܢܫܐ لأنه ܥܒܕ ܠܗ ܓܢܗ ܐܠܗܐ ܘܠܐ ܦܝܫ ܝܠܗ ܣܢܝܩܐ ܠܐܠܗܐ. ܘܟܠ ܒܪܢܫܐ ܦܐܫ ܗܘ ܐܠܗܐ، بعد ܠܐ ܦܝܫ ܝܠܗ ܣܢܝܩܐ ܠܐܚܪܢܐ. أكيد. لكن عمليا ܟܠܢ ܣܢܝܩܐ ܝܘܚ ܚܕ ܠܚܕ. ܠܝܬܢ ܒܪܢܫܐ ܟܡܐ ܬܕ ܗܘ ܚܝܠܢܐ، ܟܡܐ ܬܕ ܗܘ ܥܬܝܪܐ، ܐܠܐ ܝܠܗ ܣܢܝܩܐ يمكن ܠܗܘ ܒܪܢܫܐ ܕܝܠܗ ܒܘܫ ܙܥܘܪܐ، ܕܝܠܗ ܒܘܫ ܦܫܝܛܐ، ܕܝܠܗ ܒܘܫ ܡܣܟܢܐ، ܐܠܐ ܝܘܬ ܣܢܝܩܐ ܐܠܗ. ܗܕܟ ܩܕܝܫܘܬܐ ܕܦܦܐ ܦܪܢܣܝܣ ܟܐܡܪ، ܝܢ ܟܠܢ ܒܚܠܨܚ ܒܚܕܕܐ، ܝܢ ܟܠܢ ܒܗܠܟܚ ܒܚܕܕܐ. ܦܒܪܢܫܘܬܐ ܟܠܙܡܬ ܕܗܘܝܐ ܐܣܝܪܬܐ. ܡܢ ܟܡܘܠܦ ܠܢ ܬܕ ܗܘܚ ܐܣܝܪ̈ܐ ܥܡ ܕܚܕܕܐ؟ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܟܠ ܒܪܢܫܐ ܡܫܝܚܝܐ ܩܪܝܐ ܝܠܗ ܒܥܐܕܐ ܕܡܘܠܕܐ ܕܡܪܢ ܬܕ ܗܘܐ ܨܘܪܬܐ ܕܝܫܘܥ ܓܘ ܐܕܝ ܥܠܡܐ. ܐܡܝܢ. ܟܡ ܬܟܪܘܚ ܠܗ ܒܕܫܢܬܐ. ܡܪܝܐ ܐܠܗܐ ܒܥܐ ܠܗ ܡܢ ܐܕܝ ܒܪܝܬܐ ܬܕ ܗܘܝܐ ܟܠܒܝ، ܬܕ ܗܘܝܐ ܫܦܝܪܬܐ. لكن ܒܘܫ ܟܒܝܪܐ ܡܢ ܐܕܝ ܒܪܝܬܐ، ܡܢ ܝܠܗ ܡܠܟܐ ܕܝܗ؟ ܝܠܗ ܒܪܢܫܐ. ܕܟܡ ܒܪܐ ܠܢ ܐܠ ܨܠܡܐ ܕܝܗ ܘܐܠ ܨܘܪܬܐ ܕܝܗ. ܦܗܘܝܬܐ ܕܡܪܢ ܝܠܗ ܒܩܪܝܢ ܬܕ ܡܕܥܪܚ ܗܝ ܨܘܪܬܐ ܟܠܒܝ، ܗܝ ܨܘܪܬܐ ܫܦܝܪܬܐ ܕܡܪܝܐ ܐܠܗܐ ܟܡ ܛܒܥ ܠܗ ܒܓܘ ܠܒܘ̈ܬܢ. ܗܘܝܬܐ ܕܡܪܢ ܝܠܗ ܒܩܪܝܐ ܟܠ ܒܪܢܫܐ، ܒܦܪܝܫܘܬܐ ܒܪܢܫܐ ܡܫܝܚܝܐ. ܘܟܠܗ ܥܠܡܐ ܬܕ ܡܚܕܬ ܡܢ ܚܝ̈ܐ ܕܝܗ. ܡܢ ܬܚܡܠܝܬ̈ܐ ܕܝܗ، ܡܢ علاقات ܕܝܗ. ܐܕܝܘܡ علاقات، ܟܡܐ ܐܝܬܢ علاقات ܠܐ ܝܠܗ ܒܢܝܐ ܠܐܝܩܪܐ ܕܚܕ ܐܚܪܢܐ. ܠܐ ܝܠܗ ܒܢܝܐ ܠܚܘܒܐ ܡܫܝܚܝܐ. ܚܘܒܐ ܕܒܪܢܫܐ ܟܐ ܝܗܒܠ ܓܢܗ بدل ܐܕܝ ܠܒܪܩܘܠܗ. ܠܐ ܬܕ ܐܢܐ ܫܩܠܢ ܚܝ̈ܐ ܕܐܚܪܢܐ ܘܥܒܕܢ ܠܗ استغلال، ܝܢ ܥܒܕܢ متاجرة ܒܓܘܝܗܝ، ܝܢ ܬܕ ܡܣܠܢ ܐܕ ܒܪܢܫܐ ܡܢ ܐܝܩܪܐ ܕܝܗ. ܦܐ ܝܠܗ ܥܐܕܐ ܕܫܠܡܐ، ܒܪܢܫܐ، ܗܡ ܕܐܚܪܬܐ ܒܐܡܪܘܟ ܒܪܢܫܐ ܡܫܝܚܝܐ، ܬܐ ܐܢܫ̈ܐ ܕܫܡܢܘܬܐ ܐܕܝܐ ܡܢ ܕܚܢܐ. ܬܐ ܫܒܩ ܚܕ ܬܐ ܚܕ. ܬܐ ܕܐܚܢܝ ܡܫܪܟܘܚ ܒܓܘ ܕܐܢܝ ܝܘܡܬ̈ܐ ܕܥܐܕܐ، ܘܦܠܛܘܚ ܡܢ ܪܙܐ ܩܕܝܫܐ، ܬܐ ܕܗܘܚ ܐܚܢܝ ܒܦܪܚܐ ܡܢ ܚܘܒܐ، ܡܢ ܫܠܡܐ، ܡܐ ܒܣܡܬܐ ܒܪܢܫܐ ܐܝܡܢ ܕܟܐ ܗܘܐ ܒܚܘܒܐ ܥܡ ܕܫܒܒܐ ܕܝܗ، ܥܡ ܕܚܢܐ، ܠܝܬ ܝܘܩܪܐ ܚܕ ܡܢܕܝ ܐܠܐ ܕܗܘܢܐ ܕܝܝ، ܐܠܐ ܕܠܒܝ، ܟܠ ܡܢܕܝ ܐܢܐ ܟܡܢܫܢ. ܗܘ ܕܚܛܐ ܝܠܗ ܐܠܝ ܒܫܒܩܢ ܛܠܗ. ܐܢ ܝܘܢ ܐܢܐ ܚܛܝܐ ܠܒܪܢܫܐ ܓܠܝܛܐ ܐܠܗ، جريح ܒܚܕܐ ܬܢܝܬܐ، ܒܙܠܝ بكل شجاعة، ܗܝܡܢܘܬܐ ܕܝܢ ܐܝܬ ܩܘܝܬܐ، ܗܝܡܢܘܬܐ ܩܘܝܬܐ، ܒܙܠܝ ܐܢܐ ܛܠܒܢ ܫܘܒܩܢܐ ܡܢܗ، لأنه ܐܠܗܐ ܝܠܗ ܫܒܝܩܐ ܛܠܝ ܒܘܫ ܟܒܝܪ ܡܢ ܡܐ ܐܢܐ، بالمختصر، ܗܘܝܬܐ ܕܡܪܢ ܝܠܗ ܒܩܪܝܢ ܬܐ ܕܗܘܚ ܗܡ ܐܚܢܢ ܒܪܫ. ܒܪܢܫܐ ولادة جديدة، ܒܪܢܫܐ ܚܕܬܐ، ܠܒܐ ܚܕܬܐ، ܚܝ̈ܐ ܚܕܬܐ. بالضبط، ܪܒܝ. ܗܘܝܬ ܟܒܝܪܐ ܒܣܝܡܐ ܠܕܐܝܐ ܡܢܗܪܬܐ ܘܠܕܐܘܐ جهد، ܝܥܢܝ ܚܙܝ ܪܒܝ ܡܢܬܝܢܐ ܒܗܘܢ، ܝܥܢܝ موفق ܒܗܘܢ ܐܢ ܥܒܕܢ اختصار ܘܐܡܪܢ إنه ܡܘܠܕܐ ܕܡܪܢ ܐܝܟ ܕܟܪܐ، ܐܝܟ مناسبة، ܝܠܗ 25/12. ميلاد المسيح كذكرى، كمناسبة، 25/12. ܐܝܢܐ ܡܘܠܕܐ ܕܡܪܢ كممارسة حياتية يومية وفعلية لرسالة وميلاد، ولرسالة وكرازة ܕܡܪܢ ܝܠܗ ܓܘ ܫܢܬܐ ܟܠܗ، ܝܠܗ ܓܘ ܚܝ̈ܢ ܟܠܗ. ܠܐ ܝܠܗ ܗܕܟ ܐܒܘܢܐ؟ ܩܘܒܠ ܛܝܒܘܬܐ ܪܒܬܐ ܪܒܝ ܡܝܩܪܐ، ܫܩܠ ܠܢ ܡܢ ܥܕܢܘܟ. ܚܠܩܬܐ ܝܗܘܐ ܒܣܡܬܐ، ܠܐ ܐܢܐ ܒܚܟܡܢ ܐܠܗ، ܒܫܒܩܢ ܚܙܝܢ̈ܐ ܒܚܟܡܝ ܐܠܗ ܕܝܗ. ܘܗܕܟܐ ܡܠܘܐܐ ܪܒܝ ܠܐ ܒܣ ܐܡܪܢ ܚܕܐ ܚܠܩܬܐ ܠܐ ܝܠܗ ܡܠܝܢܬܐ. ܐܢܐ ܝܕܥܢ ܪܒܐ ܟܪܘܙܘܬܐ ܒܝܪܚܐ ܘܫܢ̈ܐ، ܐܝܢܐ ܐܢ ܝܕܥܢ ܗܘܐ، ܝܥܢܝ ܐܝܬ ܗܘܐ ܠܢ ܐܢܝ ܕܝܠܝܬ̈ܐ ܒܪܝܢܬܐ ܥܒܕܢ ܗܘܐ ܡܣܙܓܪܬܐ ܐܘܝܘܬܐ اتفاق ܡܢ ܩܠܣܘܬܐ ܥܒܕܚ ܗܘܐ ܠܗ على الأقل حلقتين. ܐܝܢܐ ܩܐ ܕܥܬܝܕ ܪܒܝ، ܝܥܢܝ ܡܓܪܒܢ ܐܢܐ ܩܡ ܚܙܝܢ̈ܐ ܡܝܩܪ̈ܐ ܒܫܩܠܢ ܚܕ ܩܘܠܐ ܦܫܝܛܐ ܡܢܘܟ. ܐܕܝܘܡ ܝܘܡܐ ܐܝܐ ܚܠܩܬܐ ܝܗܘܐ ܒܘܬ ܕܐܗܐ ܟܬܒܐ ܪܒܐ ܛܒܐ ܘܒܣܝܡܐ، ܟܪܘܙܘܬܐ ܕܡܬܠܬܐ ܕܪ̈ܚܡܐ، ܩܕܝܫܘܬ ܦܦܐ ܒܢܕܝܟܬܘܣ السادس عشر. ܛܒܬܐ ܝܠܗ ܒܕܥܬܝܕ ܐܢ ܗܘܐ ܠܢ ܚܕܐ ܚܠܩܬܐ ܐܚܪܬܐ ܒܘܬ ܚܕ ܟܬܒܐ ܡܢ ܣܝܡܬ̈ܐ، ܡܢ مؤلفات ܕܩܠܣܘܬܘܟ، ܐܢ ܗܘܐ ܠܗ ܦܪܣܬ ܐܒܘܢܐ، ܐܝܩܪܐ ܒܗܘܐ ܩܐܠܢ. ܪܒܐ ܨܦܝܝ ܪܒܝ. ܐܢܐ ܐܕܝܘܡ ܒܥܝܢ ܥܒܕܢ ܚܕ ܫܘܚܠܦܐ ܓܘ ܚܬܡܬܐ ܕܐܗܐ ܚܠܩܬܐ. ܩܐ ܚܙܝܢ̈ܐ ܡܝܩܪ̈ܐ ܒܐܡܪܢ، ܗܠ ܐܟܐ ܡܛܚ ܠܚܬܡܬܐ ܕܐܗܐ ܚܠܩܬܐ ܕܝܗܘܐ ܦܪܝܫܬܐ ܩܐ ܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܣܘܟܠܐ ܘܪܡܙܐ ܕܝܗ، معانيه ودلالاته. ܗܠ ܕܚܙܚ ܠܘܟܘܢ ܚܠܩܝܬ̈ܐ ܐܬܝܢ̈ܐ، ܩܒܠܘܢ ܡܢܝ ܚܘܒܐ ܘܐܝܩܪܐ. ܐܝܢܐ ܒܥܝܢ ܡܢ ܐܒܘܢܐ ܡܩܠܣܐ دكتور سالم ساكا ܪܒܝ، ܘܐܝܐ ܝܠܗ كاميرا ܕܝܘܟ، ܚܬܡܬ ܠܗ ܩܐ ܚܙܝܢ̈ܐ ܡܝܩܪ̈ܐ ܒܚܕ ܡܒܪܟܬܐ ܘܚܕ ܨܠܘܬܐ. ܝܥܢܝ مناسبة ܝܠܗ ܕܗܘܝܬܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܐ ܕܝܢ ܘܡܚܠܨܢܢ، ܬܐ ܕܡܩܕܡܢ ܡܢ ܟܠܗ ܠܒܝ ܗܘܢܝܐ ܘܒܪܟܝܬܐ ܬܐ ܟܠܝܗܝ ܒܬ̈ܐ ܕܝܢ. ܡܪܝܐ ܐܠܗܐ ܡܫܪܐ ܒܓܘܝܗܝ ܚܘܒܐ ܘܫܝܢܐ ܘܫܠܡܐ. ܠܡ ܐܕܝܘܡ ܝܘܡܐ ܗܡ ܒܬ̈ܐ ܕܝܢ ܡܫܝܚܝ̈ܐ، ܘܪܒܐ، ܝܥܢܝ، ܛܥܝܢܐ ܝܘܚ ܚܫܐ ܡܢ ܐܢ ܡܢܕܝܢ̈ܐ ܐܝܡܢ ܕܟܐ ܫܡܥܚ ܠܗܝ ܕܐܝܬܢ ܦܠܓܘܢܐ ܒܝܢܬܝܗܝ. ܠܐ، ܡܪܢ ܝܫܘܥ ܡܫܝܚܐ ܟܦܬܐ ܕܡܚܝܕ ܠܗܝ، ܕܐܟܝ ܕܗܘܐ ܡܪܝܡ ܘܡܪܝ ܝܘܣܦ ܘܒܝܢܬܝܗܝ ܡܪܢ ܝܫܘܥ ܡܫܝܚܐ ܒܥܝܫܐ ܒܟܠ ܗܕܝܘܬܐ، ܒܟܠ ܫܝܢܝܘܬܐ، ܒܟܠ ܫܠܡܐ. ܐܝܬܢ ܐܡܘܕ ܡܢ ܡܪܝܐ ܐܠܗܐ ܒܐܕܝ ܥܐܕܐ ܩܕܝܫܐ ܕܗܘܝܬܐ ܕܡܪܢ، ܗܕܟ ܬܐ ܕܗܘܝ ܟܠܗ ܒܬ̈ܐ ܕܝܢ. ܒܛܠܒܘܚ ܫܝܢܐ ܘܫܠܡܐ ܬܐ ܐܬܪܐ ܕܝܢ ܥܝܪܩ. ܘܟܒܢ ܬܐ ܕܐܡܪܢ ܚܕܐ ܬܢܝܬܐ، ܐܕܝܘܡ ܟܡ ܫܡܥܢ ܡܢ ܩܕܝܫܘܬܐ ܕܡܪܢ ܦܦܐ ܠܐܘܢ، ܕܛܠܒ ܠܗ ܗܘ ܒܡܚܟܝܬܐ ܐܕܝܐ، ܟܡ ܬܡܢܐ ܟܠ ܒܝܬܐ ܡܫܝܚܝܐ ܬܐ ܕܡܟܪܡ، ܬܐ ܕܥܙܡ ܚܕ ܡܣܟܢܐ ܒܓܘ ܒܝܬܐ ܐܕܝܐ، ܘܠܐ ܒ ܬܐ ܕܩܪܐ ܠܗ ܠܒܝܬܗ، على الأقل ܬܐ ܕܬܚܪ ܒܓܘ ܚܕܟܡܐ ܡܢܕܝܢ̈ܐ، ܡܢ ܐܝܟܠܐ ܝܠܗ، ܡܢ ܫܬܝܐ ܝܠܗ، ܡܢ ܘܠܫܬܐ ܝܠܗ، ܡܢ، ܗܡ ܡܢ ܗܘ ܙܘܙ̈ܐ ܠܝܫ ܠܗ، ܬܐ ܚܛܪ ܗܡ ܐܕܝ ܬܐ ܕܦܨܚ. ܘܠܐ ܒܢ ܬܐ ܕܥܒܕܚ ܐܢܝ ܡܢܕܝܢ̈ܐ ܘܐܢܝ ܡܢܕܝܢ̈ܐ ܬܐ ܕܡܗܝܪܘܚ ܠܗܝ، ܬܐ ܕܥܝܢܘܚ ܠܗܝ مادياً، ܒܣ على الأقل ܐܝܡܢ ܕܚܙܚ ܠܗܝ ܒܓܘ ܐܠܘܠܐ، ܐܝܡܢ ܕܚܙܚ ܠܗܝ ܒܓܘ شارع، ܐܡܪܚ ܠܗܝ ܥܐܕܘܟ ܒܪܝܟܐ. ܗܘܐ ܠܗ ܡܪܢ. ܐܘܐ ܐܢܫܐ ܬܐ ܕܪܥܫ، ܒܝܢܘ ܐܝܬܢ ܐܢܫܐ ܬܐ ܕܡܒܩܪ ܐܠܗ، ܐܝܬܢ ܐܢܫܐ ܕܝܠܗ ܒܪܥܫܐ ܒܓܘ ܐܕ ܝܘܩܪܐ ܕܚܝ̈ܐ ܕܝܠܗ ܒܛܥܢܐ. ܐܡܝܢ. ܗܘܝܬ ܒܣܝܡܐ ܟܒܝܪܐ ܐܒܘܢܐ، ܩܘܒܠ ܛܝܒܘܬܐ ܪܒܬܐ. ܒܣܝܡܐ ܪܒܝ، ܟܠ ܫܢܬܐ ܒܨܚܘܬܐ ܒܚܝܠܐ ܕܐܠܗܐ ܚܝܘܟ، ܐܠܗܐ ܒܪܟ ܒܓܘܘܟܘܢ ܘܡܬܐ ܫܘܠܘܟܘܢ ܠܩܕܡܐ. ܒܣܝܡܐ ܪܒܝ، ܡܡܢܘܢ.